ཏེ་ནེ་ཚང་མ་ལ་ཇུ་ལེ། ཏེ་ནེ་ལོ་ངན་ཅིག་རྒྱབ་ཏུ་གྱུར། ལོ་བཟང་ཅིག་མདུན་དུ་བསུས། ཏེ་ནེ་ལོ་ངན་པ་རྒྱབ་བ་སྐྱུར་ཏེ་ཏེ་ནེ་ལོ་སོ་མ་ཏེ་ནེ་ང་ཏང་ཚང་མས་དགའ་བསུ་ཞུ་ཅིག་ཏང་ཡིན་ནོག། ཏེ་ནེ་ཀ་ཟུག་ཏེ་ནེ་ང་ཏང་ལོ་སར་རི་ཚིར་ཁ་བོ་ཏེ་ནེ་མ་ཚིར་ཁ་རིང་མོ་ཞིག་ཡོད་དོ་ནོག། ཡིན་ནའང་ཏེ་ནེ་དེ་རིང་ངས་ཨི་ཀ་ལོ་སར་རི་ཚིར་ཁ་བོ་ཁྱེར་ཏེ་ན་མདོར་བསྡུས་ཅོས་སེ་ཆུན་ཅིག་ངས་དུས་ཚོད་ཉུང་ཅིག་ན་ཏེ་ནེ་ཞུ་ཅེས་སི་བརྩོན་འགྲུས་ཅོ་ཡིན། ཀ་ཟུག་ཏེ་ནེ་ང་ཏང་ལོ་སོ་མ་བཀྲ་ཤིས་ཤིས་རྒྱུ་ལག་ཤིས་ཕུན་སུམ་ཚོགས་ཤིག། ཏེ་ན་ཙོགས་ལ་ལོ་ངན་པའི་ནང་ཅི་ང་ཏང་མི་འགྲིག་པ་སོང་སྟེ་ཡོད་ནའང་ཏེ་ཚང་མ་ང་ཏང་ཏེ་ནེ་མེད་མཁན་སོང་། ཡིན་ནའང་ཏེ་ནེ་ང་ཏང་ལོ་སོ་མ་བོ་ཁྱེར་ཏེ་ན་ཏེ་ནེ་ལོ་སོ་མའི་ཚིར་ཁའི་ནང་ངས་མང་ཉུང་ཅིག་ཞུ་ཡིན་བསམ་རག། སོང་པ་སང་ན་ལོ་སོ་མ་བོ་ཁྱེར་ཏེ་ན་ཏེ་ནེ་ང་ཏང་ཏེ་ཟུག་ཅིག་འགོ་འཛུགས་ཤིག་ཡོད་ད་ནོག་འོང་ལེ། ཀ་ཟུག་ཏེ་ནེ་ང་ཏང་ཏེ་ནེ་10པའི་25་ཀ་བོ་ང་ཏང་དགའ་ལྡན་ལྔ་མཆོད་ཅིག་ཡོད་ནོག། ཏེ་ནེ་དགའ་ལྡན་ལྔ་མཆོད་དེ་ལྔ་མཆོད་ནེ་ཕར་ལ་ཏེ་ནེ་ང་ཏང་ལོ་སར་རི་ཚིར་ཁ་བོ་ཁྱེར་ཏེ་ན་འགོ་འཛུགས་མཁན་ཙོགས་ཤིག་ཡིན་ནོག། ཏེ་ནེ་ཏེ་ཞག་པོ་ཏེ་ནེ་ང་ཏང་རྒྱལ་བ་བློ་བཟང་གྲགས་པས་ཏེ་ནེ་དུས་ཆེན་གཉིས་འཛོམས་ཀ་བོ་ང་ཏང་ཏེ་ནེ་རྒྱལ་བ་བློ་བཟང་གྲགས་པ་སྐུ་བལྟམས་པའི་མཛད་པ་ནང་ཏེ་ནེ་སྐུ་མྱ་ངན་ལས་འདས་པའི་མཛད་པ་ཏེ་ནེ་མཛད་པ་གཉིས་འཛོམས་ཙོགས་ཤིག་ཡིན་ནོག། སོང་པ་སང་ན་ཏེ་ཞག་པོ་ཏེ་ནེ་ང་ཏང་ཚང་མ་ཏེ་ནེ་ཀ་ཟུག་ཏེ་ནེ་ང་ཏང་སྤྱིར་བཏང་ཏེ་ནེ་དུས་རྒྱུན་ང་ཏང་ཧྲུམ་འདོན་མཁན་ཅིག་ཡིན་ནའང་ཏེ་ནེ་ང་ཏང་ཙོང་སྒོག་པ་འདོན་མཁན་ཅིག་ཡིན་ནའང་ཏེ་ཞག་པོ་ཏེ་ནེ་ང་ཏང་རྒྱལ་བ་བློ་བཟང་གྲགས་པའི་དྲན་གསོའི་ཕི་ཡ་ཏེ་ནེ་ང་ཏང་ཚང་མས་ཏེ་ཞག་པོ་ཚང་མས་ཏེ་ནེ་ང་ཏང་མ་དགེ་བ་དགེ་སྦྱོར་ཅོ་ཅེས། ཏེ་ནེ་ང་ཏང་ལ་ཕྱག་མཆོད་མེ་ཕུལ་ཅེས། ཏེ་ནེ་ང་ཏང་ཚོགས་ཕུལ་ལ་མཛད་ཅེས་སྣ་ཚོགས་སེ་ཏེ་ནེ་ང་ཏང་ཏེ་ནེ་རྒྱལ་བ་བློ་བཟང་གྲགས་པའི་ང་ཏང་ཞབས་བརྟན་ཏེ་ན་ནང་བཞིན་ཏེ་ནེ་ང་ཏང་དམིགས་བརྩེ་མ་སྐྱོར་ར་མཛད་ཅེས། ཏེ་ན་ནང་བཞིན་ཏེ་ནེ་ཚིར་ཁ་མ་མང་པོ་ཞིག་ཡོད་དེ་ནོག། ཡིན་ནའང་ཏེ་ནེ་ང་ཏང་ཚང་མས་ཏེ་ཞག་པོ་ཏེ་ནེ་ང་ཏང་ཚང་མས་ཚོགས་བསོད་ནམས་བསགས་ཅེས་སི་མ་དུས་སྐབས་བཟང་པོ་ཞིག་ཡིན་ནོག་བསམ་པ་རག། ཏེ་ནེ་ཏེ་སི་སྟིང་པོ་ནེ་ཏེ་ནེ་ང་ཏང་ཏེ་ནེ་25འི་སྟིང་ནེ་དྲུག་བདུན་བརྒྱད་ཚང་ཁ་སྤུད་དེ་ཏེ་ནེ་དགུའི་ཞག་པོ་ཏེ་ནེ་ང་ཏང་ཏེ་ནེ་29འི་ཞག་པོ་ཏེ་ནེ་ང་ཏང་མ་ཡང་རྟགས་རྟེན་འབྲེལ་ཏེ་ནེ་ང་ཏང་ལོ་སར་རི་ཚིར་ཁ་ཏེ་ནེ་དགུ་གནམ་གང་མ་རྩ་ཆེན་རྩིས་མཛད་ད་ནོག། ཡིན་ནའང་ཏེ་ནེ་དགུའི་ཞག་པོ་ཏེ་ནེ་ང་ཏང་དགུ་ཐུག་ཞུན་ཅིག་ནང་ཏེ་ནེ་ང་ཏང་ཇམ་བཀོལ་ཅེས་སི་ལུགས་སྲོལ་ཞིག་ཡོད་དོ་ནོག། ཀ་ཇམ་པའི་ནང་ཀ་ཐུག་པ་བའི་ནང་ཏེ་ནེ་ང་ཏང་སྣ་དགུ་ཀ་ང་ཏང་སྣ་ཚོགས་ཏེ་ནེ་ང་ཏང་ཆུ་ར་སྲན་མ་ཏེ་ན་ཙོགས་ལ་ང་ཏང་སྣ་ཚོགས་ཤིག་ཏེ་ནེ་ང་ཏང་ཇམ་མི་ནང་བཏབ་སྟེ་ཏེ་ནེ་སྣ་དགུ་འཛོམས་མ་ཅིག་ནང་ཏེ་ནེ་ང་ཏང་དགུ་ཐུག་ཞུན་ཅིག་ནང་ཞུ་ཅེས་སི་ལུགས་སྲོལ་ཞིག་ཡོད་དོ་ནོག། ཏེ་ན་ནང་བཞིན་ཏེ་ཞག་པོ་ཏེ་ནེ་ང་ཏང་ནང་མི་ཚང་མ་ཏེ་ནེ་ཕི་ལོག་ག་མ་ཡིན་ན་ཏེ་ནེ་ང་ཏང་ཚང་མ་ཨ་ལམ་དུས་ཅུ་སེ་ཚང་མ་འདུས་སེ་ཏེ་ན་ནང་བཞིན་ང་ཏང་ཁྱི་གུ་པི་ལ་ཏེ་ནེ་ང་ཏང་མ་ནེ་ཧང་ནང་མི་ཆ་ཚང་འཛོམས་སེ་ཏེ་ནེ་ང་ཏང་ལོ་སར་སི་ཅེས་སི་ལུགས་སྲོལ་ཞིག་ཡོད་དེ་ནོག། ཏེ་ན་ནང་བཞིན་ཏེ་ནེ་ང་ཏང་ཚེས་པ་9འི་ཏེ་ནེ་ང་ཏང་ནམ་ཡོག་ཏེ་ནེ་ཧ་ལམ་ནེ་མ་ཙོགས་པོ་ཏེ་ནེ་ང་ཏང་མི་གྲོངས་མཁན་གུན་ནི་ཕི་ཡ་ཏེ་ནེ་ཤི་མི་ཟིན་ནེ་སོ་ཅེས་སི་ཚིར་ཁ་ཞིག་ཡོད་ཀྱག་ནོག། ཀ་བོ་ང་ཏང་དགེ་འདུན་ཞུས་སེ་ཏེ་ནེ་ང་ཏང་ཟས་སྣ་ཚོགས་ཤིག་ང་ཏང་སྤུང་བ་མཛད་དེ་ཏེ་ནེ་དགེ་འདུན་ནི་ཏེ་ནེ་བསྔོ་བ་མཛད་ད་ནོག། ཀ་ཏེ་ནེ་འདོན་ཐང་པོ་ཚང་མ་ཏེ་ནེ་ང་ཏང་ཏེ་ན་ནང་བཞིན་ཟུར་བཏབ་ཅེས་ཏེ་ནེ་ང་ཏང་གྲོངས་མཁན་གུན་ནི་ཕི་ཡ་ཁོ་ན་འདོན་ཐང་ཕུལ་ཅེས་སི་ཚིར་ཁ་ཞིག་ཡོད་ཀྱག། ཏེ་ཙོགས་ཚང་མ་ང་ཏང་ཤི་མི་སོ་ཅེས་སི་ཚིར་ཁ་ཞིག་ཡོད་དེ་ནོག། ཏེ་ཚང་མ་ཏེ་ནེ་ང་ཏང་མཛད་ཚར་ཏེ་སྟིང་ནེ་ཏེ་ནེ་ང་ཏང་སྟིང་མ་ཞག་པོ་གནམ་གང་ཞུ་ཡིན་ཅིག་དང་ཏེ་ནེ་ང་ཏང་དེ་རིང་ཞག་པོ་སླེབས་སེ་ནོག། ཏེ་ནེ་གནམ་གང་ཞག་པོ་ཏེ་ནེ་ང་ཏང་ཙི་ཟུག་ཚིར་ཁ་ཞིག་ཡོད་ཀྱག། ཏེ་ནེ་ང་ཏང་ལོ་མེ་ཕིང་ཅེས་སོང་ལེ། ལོ་མེ་ཕིང་སང་སྔུན་ལ་ཏེ་ནེ་ང་ཏང་ཙི་ཟུག་ཚིར་ཁ་རེ་ཡོད་ཀྱག། ཏེ་ནེ་ནང་ཚང་མི་རེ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 ་ཏེ་ནེ་ལོ་མེ་ང་ཏང་མེ་ཏོག་ཞུན་ཅིག་ནང་ཏེ་ནེ་མེ་ཏོག་ཅོས་སེ། ཏེ་ནེ་མེ་ཕང་ཅེས་སི་ཚིར་ཁ་མ་ནེ་མ་བདེ་མོ་ང་ཏང་མེ་ཏོག་ཅོས་སེ་ཏེ་ཚང་མ་ཕང་ཅེས་སི་ཚིར་ཁ་ཞིག་ཡོད་ཀྱག། ཏེ་ནེ་ཏེ་ཕང་སང་སྔུན་ལ་ཏེ་ནེ་ང་ཏང་ཏེ་ནེ་ང་ཅི་ཤ་ར་ཤར་མོས་ཕུག་རྩེ་ཡུལ་ལྗོངས་ཟེར་ན་ཏེ་ཟུག་ཚིར་ཁ་ཞིག་ཡོད་དེ་ནོག། ཀ་ཟུག་ཏེ་ནེ་ང་ཏང་མཁར་ཟེར་ཅིག་ནང་མ་རི་རྩེ་མོ་ཏེ་ང་ཏང་རྩེ་མོ་ཞིག་ནོག། ཏེ་ཐོན་པའི་སྒོ་ཏེ་ནེ་ང་ཏང་ལ་དྭགས་ནང་ཏེ་ནེ་ལ་ཤུག་པ་ནང་ཏེ་ན་ནང་བཞིན་ཁོང་ཞབས་ཕྱི་ཚང་མ་སྐྱོད་དེ། ཏེ་ནེ་ཁོང་ལ་དྭགས་ནང་ཞབས་ཕྱི་ཚང་མ་ཞག་མང་པོ་ཞིག་ནེ་ཕར་ལ་ཏེ་ནེ་ང་ཏང་སང་སང་ཤུག་ཤུག་ཅོས་སེ་ཁ་སྲུང་བ་མཛད་དེ། ཏེ་ནེ་ཁོང་ན་རི་རྩེ་མོའི་སྒོ་སྐྱོད་དེ། རྩེ་མོ་ཀ་ང་ཏང་མཐོན་པོ་ཞིག་ནོག། རྩེ་མོ་ནེ་མཐོན་པོ་ཞིག་ནོག། ཏེ་ཀ་ང་ཏང་ཏེ་ནེ་ང་ཏང་ཁོང་ནང་བདེན་པའི་རྒྱན་གོས་ཆ་ཚང་བསྣམས་སེ་ཏེ་ནེ་ང་ཏང་མ་ང་ཏང་དགུན་གྲང་མོའི་ནང་ཏེ་ནེ་ང་ཏང་ཆུ་དྲོན་མོ་མིན་པ་ལ་ཏེ་ནེ་ང་ཏང་གྲོག་པོའི་གངས་ས་ལ་སུ་ལི་ཆུའི་ཁྲོད་བཞུགས་སེ་ཏེ་ཟུག་གཙང་མ་ཅོས་སེ་ང་ཏང་ཏེ་ནེ་ཁོང་ཏེ་ནེ་ང་ཏང་རྩེ་མོའི་སྒོ་སྐྱོད་དེ་ཏེ་ནེ་ཁོང་ནེ་ཏེ་ཟུག་ཚིར་ཁ་ཞིག་ཡོད་ཀྱག། ཏེ་ནེ་ང་ཏང་ལ་དྭགས་ནང་ཏེ་ནེ་ལ་ཤུག་པ་བོ་ནེ་ཚིར་ཁ་བོ། ཀ་ཟུག་ཏེ་ནེ་ང་ཏང་ཨི་མདུན་པོ་ཏེ་ནེ་ང་ཏང་མེ་ཆུང་ཆུང་ཞིག་སལ་ཅེས་སི་ཚིར་ཁ་ཀྱག། ཏེ་ནེ་ཨ་འོས་པོ་ཏེ་ནེ་ང་ཏང་ཤུག་པ་པ་ལུ་ཏེ་ན་ཙོགས་ལ་ང་ཏང་ཁམ་ཆུང་མ་སྣ་ཚོགས་སེ་ཏེ་ནེ་དྲི་བཟང་ངི་རིགས་ཚང་མ་ཨ་ཀ་སྤུང་བ་མཛད་དེ། ཏེ་ནེ་ང་ཏང་ཨི་མེ་ཆུན་པོ་ཏེ་ནེ་ང་ཏང་ཕྱག་ཕུལ་ལེན་འདུག་ནོག་ཞུ་གོང་ལེ། ཏེ་ནེ་ཕྱག་ཕུལ་ལེན་ཕུལ་ལེན་ཅིག་ག་ཏེ་ནེ་ང་ཏང་མེ་ཨི་ན་ཟུ་སྤར་སྤར་མ་པ་ལ་ལ་ཁོ་རང་རང་བཞིན་ནེ་ཏེ་ནེ་ལ་མེ་ཞུས་ཏེ། ཏེ་ནེ་ལ་མེ་ཁོ་རང་རང་བཞིན་ནེ་ཨ་མེ་ནན་ཅེས་སི་ཚིར་ཁ་ཞིག་ཡོད་ཀྱག་ཞུ་རུ། ཏེ་ནེ་ང་ཏང་དད་པ་དག་སྣང་ཅོས་སེ་མོས་པ་ཅོ་ན་ཏེ་ནེ་ང་ཏང་འོ་ཏེ་ཚང་མ་ཏེ་ནེ་ང་ཏང་མ་དད་པ་ནང་རགས་སེ་ཏེ་ནེ་ང་ཏང་ཙི་ཟུག་ཚིར་ཁ་ཞིག་ཡོད་ཀྱག། ཏེ་ནེ་ང་ཏང་ཏེ་བོ་ཏེ་ནེ་ཨ་ཤུག་པ་པ་ལུ་མེ་ནན་ན་ཅིག་ནང་ཏེ་ནེ་ང་ཏང་ཡུལ་ལི་ན་ཏེ་ནེ་ང་ཏང་ཨ་ཟུག་ཁྱིམ་པ་ཚང་མ་ལྟ་སེ་འདུག་ནོག། ཏེ་ནེ་རིའི་སྒོ། ཏེ་ནེ་ཨ་ཀ་ང་ཏང་ཁ་རེ་གོ་བླ་མའི་བར་དོ་ཟེར་ཅིག་ནང་ཏེ་ནེ་གྲོང་པ་གཅིག་ནང་གཅིག་ག་ལོན་ཞུ་ཅེས་ནང་ཏེ་ནེ་ཁ་ཐོག་ནེ་ཀུ་ཅོ་བཏང་ཅེས་ཏེ་ནེ་ཁ་རེ་གོ་ནེ་བླ་མའི་བར་དོ་ཟེར་ཅིག་ནང་ཏེ་ནེ་ང་ཏང་མེ་ཏོག་ཁྱེར་ཅེས་སི་ཚིར་ཁ་ཞིག་ཡོད་ཀྱག། ཀ་ཟུག་ཏེ་ནེ་ང་ཏང་ཁ་རེ་གོ་བླ་མའི་བར་ཚར་ཏེ་སྟིང་ནེ་ཏེ་ནེ་ཁར་ཡོག་པ་ཚང་མས་ཚིར་ཚིར་ལ་ཏེ་ནེ་ང་ཏང་མེ་ཏོག་ཕིང་ང་ཛད་ར་ནོག། ལོ་མའི་ཕིང་ང་ཛད་ར་ནོག། ཏེའི་སྟིང་ནེ་ཏེ་ནེ་ང་ཏང་ཚིར་ཚིར་ཚིར་ལ་གྲོང་པ་ཚང་མས་ཏེ་ནེ་ང་ཏང་གཅིག་ནང་གཅིག་འཛོམས་མེན་ཐུག་དེན་ཐུག་དེན་ཐུག་དེན་མ་ཕྲེང་རིང་མོ་ཞིག་རིགས་སེ་ཏེ་ནེ་ང་ཏང་ལོ་མའི་ཕང་ཅེས་སི་ཏེ་ནེ་ཚིར་ཁ་ཞིག་ཡོད་དེ་ནོག། ཏེ་ནེ་ང་ཏང་ཕི་ལོག་ག་ཏེ་ནེ་མེ་ཏོག་ག་ང་ཏང་ལོ་མའི་ཕང་ཚར་ཏེ་སྟིང་ནེ་ཏེ་ནེ་ང་ཏང་ཡང་ང་ཏང་ནང་ང་ལོག་སེ་ལེབས་སེ་སྟིང་ནེ་ཏེ་ནེ་ང་ཏང་ཏེ་ཏེ་ཚུགས་པ་ཏེ་ནེ་ང་ཏང་བུ་ཚ་ཏེ་ནེ་ཨ་བ་ལེ་ཚང་མས་ཏེ་ནེ་ཕི་ལོག་ག་ལོ་མའི་ཕངས། ཏེ་ཏེ་ཚུགས་པ་ཨ་མ་ལེ་ནང་ཏེ་ནེ་ནང་མི་ཚང་མས་ཡང་ང་ཏང་ཨི་ཙོགས་དོན་ཐང་རྒྱལ་མོ་རྒྱལ་མོ་ནང་ཁོ་ཏེ་ནེ་མཛད་དེ་ཏེ་ནེ་ཏེ་སེ་སྟིང་པོ་ནེ་ཏེ་ནེ་ང་ཏང་ཐབ་ཟན་ཞུ་ཅིག་ནང་ཏེ་ནེ་ང་ཏང་ཨི་ཙོགས་སེ་ང་ཏང་དོན་ཐང་རྒྱལ་མོ་ཚང་མ་ཏེ་ནེ་ང་ཏང་ཐབ་སོལ་ལ་མཛད་ཅེས། ཏེ་ནེ་ང་ཏང་ལ་ལུ་གཞི་བདག་ནང་ཏེ་ནེ་ང་ཏང་སྲུང་མ་ནང་ཏེ་ཆོས་སྐྱོང་ནང་ཏེ་ནེ་ང་ཏང་ཡོད་དེ་མེད་དེ་ང་ཏང་ལག་ཆུང་ནང་ཏེ་ཚང་མ་ང་ཏང་ཚིར་ནང་བཞིན་ཏེ་ནེ་ང་ཏང་ཨི་ཀ་ང་ཏང་ལ་མཆོད་ཅེས་སི་ཚིར་ཁ་ཞིག་ཡོད་དེ་ནོག་ལེ། འོ་ཡ། ཏེ་ནེ་དག་ས་ཞུས་ཁན་ནང་བཞིན་ཏེ་ནེ་ང་ཏང་ཏེ་ནེ་གནམ་གང་ཞག་པོ་ཏེ་ནེ་དག་ས་ང་ཏང་ཕི་ལོག་ག་ཏེ་ནེ་ལིང་མེ་ཕུལ་ལ་མཛད་ཅེས། ཏེ་ནེ་ནང་ཁོ་ཆུ་མེ་ཕུལ་ལ་མཛད་ཅེས། ཏེ་ཙོགས་སེ་ཚིར་ཁ་ཚང་མ་ཆ་ཚང་གྲུབ་སེ་སྟིང་ནེ་ཏེ་ནེ་ང་ཏང་ནང་ཁོ་ལོག་སེ་སྐྱོད་དེ་སྟིང་ནེ་ཏེ་ནེ་ང་ཏང་ཐབ་ཟན་ཞུས་ནང་ཏེ་ནེ་ང་ཏང་ལ་མཆོད་ཅེས་སི་ཚིར་ཁ་ཞིག་ཡོད་ཀྱག། ཏེ་བོ་ཏེ་ནེ་ཨིས་པ་ལ་ངེ་ཅག་རང་ང་ཏང་ལ་མཆོད་ཅེས་སི་ཚིར་ཁ་ཞིག་གཟིགས་སེ་ནོག་ལེ། ཏེ་ནེ་ལ་མཆོད་ཅེས་ལ་ཏེ་ནེ་ང་ཏང་མ་ཏེ་ནེ་ང་ཏང་ཤུག་པ་ཞིག་ཀ་བོ་ང་ཏང་བདེན་པའི་ང་ཏང་དབྱར་དགུན་ཁྱད་མེད་ཏེ་ནེ་སྔོན་པོ་ལུས་ས་ནོག། ཀ་བོ་ང་ཏང་རིགས་བཟང་སེ་བཏགས་སེ་ནོག། ཏེ་ནེ་ཨི་ཟུག་ཏེ་ནེ་གཙང་མ་ཏེ་ནེ་ལ་ཤུག་ནང་མཉམ་པོ་ཏེ་ནེ་ང་ཏང་ཨི་ཀ་ལ་མཆོད་ཅེས་སི་ཚིར་ཁ་ཞིག་ཡོད་ཀྱག། ད་ཨིས་པར་མི་ན་ངེ་ཅག་ལ་རྒྱ་སེ་ལ་མཆོད་ཅེས་སི་ཚིར་ཁ་ཞིག་གཟིགས་སེ་ནོག་ལེ་ཀ་ས། ཨོ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར། སེམས་ཅན་ཐམས་ཅད་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག། སེམས་ཅན་ཐམས་ཅད་སྡུག་བསྔལ་མེད་པའི་བདེ་བ་དམ་པ་དང་མི་འབྲལ་བར་གྱུར་ཅིག། ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་པར་གྱུར་ཅིག། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། སངས་རྒྱས་ཆོས་དང་དགེ་འདུན་རྣམས་ལ་སྐྱབས་སུ་མཆིའོ། བླ་མ་ཡི་དམ་མཁའ་འགྲོའི་ཚོགས་ལ་སྐྱབས་སུ་མཆིའོ། རང་སེམས་སྟོང་གསལ་ཆོས་ཀྱི་སྐུ་ལ་སྐྱབས་སུ་མཆིའོ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། བདུད་དཔུང་འཇོམས་དང་སྨུག་ནག་ཁྲོ་བོའི་སྐུ། ལྟ་བའི་གཏིང་ན་བརྟུལ་ཞུགས་སྤྱོད་པ། སྦས་པའི་རྣལ་འབྱོར་འགྲོ་བ་ཡོངས་ཀྱི་མགོན། ཐང་སྟོང་རྒྱལ་པོའི་ཞབས་ལ་ཕྱག་འཚལ་ལོ། དཀར་པོ་ཡར་གྱི་ཡར་གྱི་མིན་ན་ཡར་གྱི་བུ་ན། སྔོན་མོ་འབྲུ་ཡི་འབྲུ་ཡང་ཁུག། ལོ་ངན་ཅིག་རྒྱབ་ཏུ་བསྒྱུར། ལོ་བཟང་ཅིག་མདུན་དུ་བསུས། ལོ་ངན་ཅིག་རྒྱབ་ཏུ་བསྒྱུར། ལོ་བཟང་ཅིག་མདུན་དུ་བསུས། ལོ་སོ་མ་བཀྲ་ཤིས་ཤིག། རྒྱུ་ལགས་ཤིག། ཕུན་སུམ་ཚོགས་ཤིག། ཨོཾ་ཨཱཿཧཱུྃ་ཨཱཿཧཱུྃ། ང་ཕུག་ཚེ་ཡུལ་གྱི་སྒོ་རུ་བཞུགས་པའི་ཡུལ་ལྷ་མེ་མེ་ཀུན་ངའི་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ད་དེ་ཞབས་ཕྱོགས་ཀུན་འཐེན་ས་ལེ། ཨེ་མ་ཧོ་ཨེ་མ་ཧོ། དུ་ཕུག་ཚེ་ཡུལ་གྱི་དཀྱིལ་དུ་བཞུགས་པའི་འཕྲལ་གོང་ནང་གི་དགོན་པ་ལྷ་ཚོགས་འཁོར་དང་བཅས་པ་རྣམས་ལ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཕུག་ཚེ་ཡུལ་གྱི་དཀྱིལ་དུ་བཞུགས་པའི་ལྷ་ཐོ་དང་འཁོར་ཐམས་ཅད་ལ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཤར་ཡུལ་གྱི་རྩེ་རུ་བཞུགས་པའི་དགོན་རྙིང་ཤ་བ་ཆུ་མིག་གི་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཤར་ཡུལ་གྱི་དཀྱིལ་དུ་བཞུགས་པའི་དགོན་པ་སོ་མ་ཡི་རྟེན་གྱི་གཙོ་བོ་གུ་རུ་རིན་པོ་ཆེ་དང་ལྷ་ཚོགས་འཁོར་དང་བཅས་པ་རྣམས་ལ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཤར་ཡུལ་གྱི་དཀྱིལ་དུ་གནས་པའི་ལག་ཆུང་བསྟན་ཆོས་འཛོམས་པའི་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཤར་ངོས་ཡུལ་གྱི་དཀྱིལ་དུ་གནས་པའི་ཤར་ངོས་ཡུལ་གྱི་རྩེ་རུ་གནས་པའི་དུང་རྩེ་དགོན་རྙིང་གི་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཤར་ངོས་ཡུལ་གྱི་དཀྱིལ་དུ་གནས་པའི་གངས་ལ་དེ་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཤར་ངོས་ཡུལ་གྱི་དཀྱིལ་དུ་གནས་པའི་ཡུལ་ལྷ་གནས་གསེར་ཆེན་པོའི་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ཤར་ངོས་ཡུལ་གྱི་ལྷོ་ཕྱོགས་སུ་གནས་པའི་ཤང་ཏང་རྟ་ཕོ་ཡི་ལྷ་ཐོ་ཡི་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། ལྷ་སྲས་ཆོས་རིན་པོ་ཆེའི་ཞལ་དུ་མཆོད་ཅིག་འབུལ་ཅིག་གཏོང་ཅིག། ཨེ་མ་ཧོ། སྲུང་མ་དཔལ་ལྡན་ལྷ་མོ་རྡོ་རྗེ་ཆེན་པོ་ལྷ་ཚོགས་འཁོར་དང་བཅས་པ་རྣམས་ལ་མཆོད་ཅིང་འབུལ་ཞིང་བསྟོད་ཅིང་ཨེ་མ་ཧོ། ལོ་ངན་ཞིག་རྒྱབ་ཏུ་བསྐྱུར། ལོ་བཟང་ཞིག་མདུན་དུ་བསུ། ལོ་སོ་མ་ལ་བཀྲ་ཤིས་ཤིང་རྒྱུ་ལག་ཅིག་ཕུན་སུམ་ཚོགས་པར་ཤོག་ཅིག། ལས་ཡུལ་གྱི་དཀྱིལ་དུ་བཞུགས་པའི་དགོན་པ་སྲུང་མ་ཡི་ཇོ་རིན་པོ་ཆེ་གཙོ་མཛད་པའི་ལྷ་ཚོགས་འཁོར་དང་བཅས་པ་རྣམས་ལ་མཆོད་ཅིང་འབུལ་ཞིང་བསྟོད་ཅིང་ཨེ་མ་ཧོ། ལ་དྭགས་ཀྱི་དགོན་ཁག་གང་སོང་དུ་གནས་པའི་ལྷ་ཀླུ་གཞི་བདག་རྣམས་དང་དགོན་སྡེ་ཡི་ལྷ་ཚོགས་འཁོར་དང་བཅས་པ་རྣམས་ལ་མཆོད་ཅིང་འབུལ་ཞིང་བསྟོད་ཅིང་ཨེ་མ་ཧོ། ཨེ་མ་ཧོ། ལ་དྭགས་ཀྱི་ཀ་རུ་གནས་པའི་ཡུལ་ལྷ་དེ་དག་རྣམས་ལ་མཆོད་ཅིང་འབུལ་ཞིང་བསྟོད་ཅིང་ཨེ་མ་ཧོ། ལོ་ངན་ཞིག་རྒྱབ་ཏུ་བསྐྱུར། ལོ་བཟང་ཞིག་མདུན་དུ་བསུ། ལོ་སོ་མ་བཀྲ་ཤིས་ཤིང་རྒྱུ་ལག་ཅིག་ཕུན་སུམ་ཚོགས་ཤིག། ཨེ་མ་ཧོ། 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 འོ་ཡ། ད་དེ་ན་ནང་བཞིན་དེ་ནས་ང་ཏང་ལོ་ངན་པ་ཞིག་དེ་ནས་རྒྱབ་བ་བསྐྱུར་ཏེ་ལོ་སོ་མ་དེ་ནས་དགའ་བསུ་ཞུན་ཅིག་དང་ཡིན་ནོག། དེ་ན་ནང་བཞིན་དེ་ནས་ང་ཏང་ལོ་སོ་མ་དེ་ནས་ང་ཏང་བཀྲ་ཤིས་ཤིག་རྒྱུ་ལག་ཤིག་ཕུན་སུམ་ཚོགས་ཤིག། དེ་ནས་ང་ཏང་ལོ་བརྒྱ་འཚོ་བར་ཤོག་ཅིག། དོན་བརྒྱ་ཐོབ་པར་ཤོག་ཅིག། དེ་ནས་ང་ཏང་དེ་ན་ནང་བཞིན་དེ་ནས་ང་ཏང་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་དེ་ནས་བདེ་སྐྱིད་ཡོང་ཅེས། དེ་ནས་ང་ཏང་སྡུག་བསྔལ་དང་བྲལ་ཅེས། དེ་ནས་བདེ་བ་ཐོབ་ཅེས་སི་དེ་ནས་སྨོན་ལམ་ནང་རགས་ཏེ་དེ་ནས་ང་ཏང་དེའི་སྟེང་ནས་དེ་ནས་ང་ཏང་ཨི་དེ་ནས་ང་ཏང་ཐབ་ཚང་ཚང་མ་དེ་ནས་ང་ཏང་ཚིར་ཚིར་ཚིར་ལ་དེ་ནས་ང་ཏང་ཕུལ་ཅེས་སི་ཚིར་ཁ་ཅིག་ཡོད་ཀྱག། དེ་ནས་ངས་སྤར་བས་ན་དེ་ནས་ང་ཏང་ཐབ་ཚང་པོ་ཨ་ཟུག་ཕུལ་ཅེས་སི་ཨ་ཟུག་ཅིག་ཀ་ས། འོ་ཡ་དེ་ཨ་ཟུག་པོ་ཁྲིའུ་གན་དང་། འོ་ད་སང་ཙང་ཅིག་ས་ལེ། འོ་ཡ་ད་གོ་མ་ཁོ་རང་མཆོད་ཁང་ཕུལ་ཅེས་མཆོད་ཁང་ཕུལ་ཅེས་ནོག་ཨེ། ཤ་བ་སང་ཙང་ཅིག་ཁྱོང་ཤ་བ་ཟེར། དེ་ནས་ང་ཏང་ཨི་ཟ་ཚང་མ་དེ་ནས་ང་ཏང་ལུས་མ་བཅུག་དེ་ནས་ང་ཏང་རྟེན་གྱི་གཙོ་བོ་དེ་ནས་ང་ཏང་དང་པོ་ང་ཏང་མཆོད་ཁང་ཕུལ་ཅེས་སི་ཚིར་ཁ་ཡོད་ཀྱག། དེ་ནས་ང་ཏང་སྐུ་གསུང་ཐུགས་རྟེན་ལ་ང་ཏང་ཕུལ་ཅེས་སི་ཚིར་ཁ་ཡོད་དེ་ནོག། ཡ་གོ་མ་མཆོད་ཁང་ཕུལ་ཅེས་ནོག་ཨེ་དྲུང་། དེ་ནས་ང་ཏང་ཨོ། དེ་ནས་ང་ཏང་གོ་མ་མཆོད་ཁང་ཕུལ་ཅེས་ནོག། དེ་སི་སྟིང་ནས་ཚིར་ཚིར་ཚིར་ལ་དེ་ནས་ང་ཏང་ཡང་ང་ཏང་མ་རྟེན་འབྲེལ་ལ་ཚིར་ཁ་མང་པོ་ཀྱག། དེ་ཚང་མ་ལུས་མ་བཅུག་དེ་ནས་ང་ཏང་ཕུལ་ཅེས་ནོག་ཧེ། འོ་ཡ། འོ་ཡ་ད་ཡི་གོ་མ་ཁོ་རང་མཆོད་ཁང་དེ་ནས་ང་ཏང་ཕུལ་ཏེ་ཡོང་ཧེ། ཤ་བ་དེ་ནས་ང་ཏང་མ་འོངས་པ་ནས་བཀྲ་ཤིས་ཤིག་རྒྱུ་ལག་ཅིག་ཕུན་སུམ་ཚོགས་ཤིག་ཟེར་དེ་ནས་ང་ཏང་སྐུ་གསུང་ཐུགས་རྟེན་ཚང་མ་དེ་ནས་གཙོ་བོ་སྨོན་ལམ་ནང་རགས་ཏེ། དེ་ནས་མ་འོངས་པ་ང་ཏང་ནང་མི་མ་ཚད་པའི་ང་ཏང་ཡུལ་མི་དེ་ནས་ང་ཏང་ལ་དྭགས་སི་མི་མང་ཚང་མ་མ་ཚད་པའི་འཛམ་བུ་གླིང་གང་མ་དེ་ནས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་ང་ཏང་སྐྱིད་པོ་འོང་ཅེས་སི་སྨོན་ལམ་ནང་རགས་ཏེ་དེ་ནས་ང་ཏང་ཕུལ་ཅེས་ཚིར་ཁ་ཞིག་ཡོད་དམ་ཨ་ལ། ཡ་དེ་ནས་ང་ཏང་ཡུ་ང་ཏང་དེ་ནས་ང་ཏང་ཐབ་ལ་རྒྱལ་མོ་བཞིན་དེ་ནས་ཐབ་པ་སྣུམ་མ་ཆ་ཅིག་ཟེར་ཏེ་དེ་ནས་ཨ་མའི་ཐབ་པ་ཡུ་ས་ལ་མཛད་དེ། ཐབ་པ་སྣུམ་མ་ཆ་ཅིག་ཟེར་ཏེ་དེ་ནས་ང་ཏང་རྟེན་འབྲེལ་ནང་རགས་ཏེ་དེ་ནས་ཐབ་ལ་རྒྱལ་མོ་ས་ལ་མཛད་དེ་ཐབ་ལ་རྒྱལ་མོ་ས་ཡ་ཇུ་ཇུ་ཇུ། ཡ་ལེ་ཡ་དེ་སི་སྟིང་ནས་དེ་ནས་ང་ཏང་ཡང་དེ་ནས་ཀ་ཞུ་བསྟན་བཅུག་ཟེར་ཅིག་དང་དེ་ནས་ང་ཏང་ཀ་ཞུ་མག་དུམ་ཚང་མ་ཕུལ་ཅེས་སི་ཚིར་ཁ་ཞིག་ཡོད་ཀྱག། དེ་ནས་ང་ཏང་ཀ་ཞུ་མག་དུམ་ཚང་མ་ཕུལ་ཅེས་ནོག་ཧེ། སང་ཏལ་ཅིག་ཁྱོང་སོང་དེ་ནས་ང་ཏང་ཚང་མ་མཉམ་པོ་ཟུག་ཅོས་སྟན་ཧེ། འོ་ཡ། ཡ་ལེ་ཡ་དེ་ནས་ང་ཏང་ཀ་ཞུ་བསྟན་བཅུག་ཟེར་ཅིག་དང་དེ་ནས་ང་ཏང་ཀ་ཞུ་མག་དུམ་ཚང་མ་དེ་ནས་ང་ཏང་མ་བརྟན་པོ་ཅོ་ཟེར་ཏེ་དེ་ནས་ང་ཏང་ཨ་ཟུག་ཅོས་སོང་ནོག་ཧེ། འོ་ཡ། དེ་ན་ནང་བཞིན་དེ་ནས་ང་ཏང་མག་དུམ་ཧྲ་བཅུག་ཟེར་དེ་ནས་ང་ཏང་ཟེར་རྒྱུ་ཟེར་ཅེས་ཟེར་ཀྱག། དེ་ཚིར་ཁ་ཚང་མ་དེ་ནས་ང་ཏང་བཞེད་མ་བཅུག་པ་མ་འོངས་པ་ནས་དེ་ནས་ང་ཏང་རྒྱུད་འཛིན་ངོ་ན་ད་ཅི་ཟེར་དེ་རྟེན་འབྲེལ་བཟང་པོ་དེ་ནས་ང་ཏང་བཞེད་བཅུག་དགོས་ས་མ་ནོག། འོ་ཡ། དེ་ནས་ང་ཏང་ཀ་ཞུ་བསྟན་བཅུག་མག་དུམ་ཧྲ་བཅུག་ཡ་གན་ད་དེ་ཕུལ་ཏོང་ཧེ། འོ་དེ་ནས་མཉམ་པོ་རྒྱལ་ཏོང་ད་མཉམ་པོ་ཕུལ་ན་འགྲིག་ད། དེ་ནས་རྒྱལ་སྒོ། དེ་ནས་ང་ཏང་རྒྱལ་སྒོ་མ་བརྟན་པོ་ཅོས་སོང་ནོག། ད་རྒྱལ་སྒོ་ང་ཏང་ལྡེ་མིག་དང་རགས་ཏེ་དེ་ནས་ང་ཏང་པ་བརྟན་པོ་ཅོས་སོང་ཡ། ཏེ་ནེ་ང་ཏང་ཡི་བོ་རྒྱ་སྒོ་ཕུལ་ཏོང་ཡ། འོ་ད་རུང་མོག་མོག་བཏང་ཆ་ནོག་པ་ཡི་ག། ཏེ་ནེ་མོག་མོག་མ་བཏང་ན་མ་ནེ་མེད་དོ། ཏེ་ལོ་སར་ལོ་སོ་མ་ཏེ་ནེ་མོག་མོག་བཏང་སེ། ཏེ་ནེ་ཨི་ཚིར་ཀ་ཚང་མ་ཏེ་ནེ་ང་ཏང་མ་ང་ཏང་རྒྱ་སྒོ། ཏེ་ནེ་ང་ཏང་སྔན་མ་ཨིན་ན་ཏེ་ནེ་ང་ཏང་རྒྱ་སྒོ་སྒོག་ཏན་ནན་ཅི་ཚིར་ཀ་ཞིག་ཡོད་ཡག། ཏེ་ནེ་སྒོག་ཏན་ཧྲ་ཅུག་ཟེར་ར་ནོག་ཧེ། སྒོག་ཏན་ཧྲ་ཅུག་ཟེར་ནོག་ཡ། ཏེ་སི་ང་ཏང་ཡོད་ཁེ་ཏེ་ན་ཡ་ང་ཏང་ཕུག་རག་ནང་གཏོང་རག་ནང་ཏེ་ནེ་ཚང་མ་བཀྲ་ཤིས་ཤིས་རྒྱུ་ལག་ཅེས། ཏེ་ནེ་ང་ཏང་ཚང་མ་ཏེ་ནེ་ང་ཏང་ཨི་ཙོགས་ཏེ་ནེ་ང་ཏང་ཚིར་ཚིར་ཚིར་ལ་ཏེ་ནེ་ཨི་ཙོགས་སེ་ཨ་ཟུག་ཏེ་ནེ་ང་ཏང་གོ་མ་དག་སེ་ནང་བཞིན་ཏེ་ནེ་ཕུལ་པ། ཏེ་སི་ནེ་ཏེ་ནེ་ང་ཏང་ནང་མི་ཚང་མ་ཏེ་ནེ་ང་ཏང་ནང་མི་ཁྱི་གུ་པི་ལ་ནང་ད་ང་ཏང་ཚང་མ་ལ་ཏེ་ནེ་ཨི་ཙོགས་ཐབ་ཚན་ལུས་མ་བཅུག་ག་ཏེ་ནེ་ས་ཆེ་སི་ཚིར་ཀ་ཞིག་ཡོད་ཀྱག། ཏེ་ནེ་ང་ཏང་ཚིར་ཚིར་ཚིར་ལ་ཡང་ཕུལ་ཆེ་ནོག་ཧེ། ཡ་ཡང་སང་ཐལ་ཅིག་ཁྱོང་ཏེ་ནེ་ཕྲུ་གུ་ན་ཡང་ངས་ནང་མི་ཚང་མ་ལ་ངས་ཚིར་ཚིར་ཚིར་ལ་ཏེ་ནེ་ཐབ་ཚན་པོ་ཕུལ་ལེན་ཨིས་པར་ལ་ཧེ། ཨ་ཤ་བ་ཡ་ལེ་ཡ། ཡ་གོ་མ། ཡ་ཡ་ཁྱོང་། འོ་ཏེ་ག་པུར་དང་ཤ་བཱས། ཨ་མ་ལེ་ཀ་སྐྱོད་ཀྱར་གོ་མ་ཨ་མ་ལེ། སྐྱོད་ཟེར་ཐབ་ཚན་པོ་དོན་ཟེར་ཡ། ད་ཁུ་ར་མོག་མོག་ཆ་ཚང་ཏེ་ནེ་ང་ཏང་ཨི་རྟེན་འབྲེལ་ལི་ཚིར་ཀ་ཚང་མ་ཏེ་ནེ་ང་ཏང་ཚང་བཅུག་སེ་ཟུག་ཅོ་ཅོ་སེ་ཚིར་ཀ་ཅོ་ཀྱག། ཏེ་ནེ་ང་ཏང་ཨི་ཟུག་མར་ལ་པགས་སེ་ཏེ་ནེ་ང་ཏང་མ་ཁང་ནོ། ཏེ་ནེ་ང་ཏང་ཞལ་ལ་སྣུམ། ཏེ་ནེ་ཞལ་ལ་སྣུམ་མི་ཆ་ཅེས་རྟེན་འབྲེལ་ནང་རགས་སེ་ཏེ་ནེ་ང་ཏང་ཨི་ཟུག་ཚིར་ཀ་ཅོ་ཀྱག། ཏེ་ནེ་ཙོགས་ལ་ནང་མི་ཙམ་ཡོད་ནང་ཏེ་ནེ་ང་ཏང་ཁྱི་གུ་པི་ལ་ནང་ཏེ་ནེ་ང་ཏང་ཚང་མ་ལུས་མ་བཅུག་ག་ཏེ་ནེ་ང་ཏང་ཨི་ཟུག་བཏང་ཅེས་སི་ཚིར་ཀ་ཅོ་ཀྱག་ཧེ། འོ་ཡ། ཡ་མ་ཡ་ཏེ་ནེ་ཨ་མ་ནང་ནང་མི་ཚང་མ་ལ་ལུས་མ་བཅུག་ས་ལེ། ཡ་ལེ་ཡ། ཏེ་སྟིང་ནེ། ཏེ་ནེ་ང་ཏང་ལོ་ངན་ཅིག་རྒྱབ་ཏུ་གྱུར་ལོ་བཟང་ཅིག་མདུན་དུ་བསུ་ཟེར་ཅིག་དང་ཏེ་ནེ་ང་ཏང་མ་སྐྱིད་པོ་ནང་མཉམ་པོ་ཏེ་ནེ་ང་ཏང་ཨི་ཨ་ཟུག་ཚང་མ་དོན་ཅེ་ནོག་ཧེ། ཡ་ལེ་ཡ། ཡ་ལེ་ཡ་ཞལ་ལ་སྣུམ། མ་སྐྱིད་པོ་ནོག་ཡ་ད་ང་ཏང་། ཏེ་ནེ་ང་ཏང་ལོ་སར་རི་ཚིར་ཀ་བོ་མ་སྐྱིད་པོ་ནང་མཉམ་པོ་ཚིར་ཅེས་ནོག་ཡ། ག་ག་སྐྱིད་སྐྱིད་ནང་མཉམ་པོ། ཡ། ཡ་འགྲིག་པ་ཡ། ད་བསམ་སོང་ག་ནེ་ང་ཏང་ནང་མི་ཚང་མ་ཀྱང་མ། བདུན་བདུན། ཁྱི་གུ་པི་ལ་ཚང་མ་སྲིད་དེ་མ་ཚེ། ཨོ་བདུན་ནི་བརྒྱད་དགུ་11འདུག་གེ། ཨོ་11ག་ལེ། ཁྱི་གུ་པི་ལ་ཚང་མ་ཐི་རེ། ཨོ། ཁྱི་གུ་མེ་ལི་ལི་ནོག་པོ་ལི་ལི། ཨོ་ཏོས་ད་ཁོ། ཡ་ཡི་ལི་ལི་ནི། ལི་ལི་ཡ། ཏེ་སི་ནི། ཁྱི་གུ་པི་ལ། དོ་ར་ཚང་མ་བཏང་ས་ལེ། ཆ་ཚང་བཏང་སེ་ཡ་མོག་མོག་རགས་སེ་ཚང་མ། ཨ་ཧ་ཞལ་ལ་སྣུམ་མི་ཆ་ཅེས། ཏེ་ནེ་སྐྱིད་པོ་ནང་མཉམ་པོ་ཏེ་ནེ་ང་ཏང་དོན་ཅེ་ནོག་ཡ། ཨོ་ཡ་ཨོ་ཡ་ཨོ་ཡ། ཨི་ཚང་མ་ཏེ་ནེ་ང་ཏང་རྟེན་འབྲེལ་ལི་ཚིར་ཀ་ནོག། ཏེ་ནེ་མ་མང་པོ་ཕྲུ་གུ་ཏོས་སེ་ཁྱོད་རང་ནོ་བ་ནོ་ནོ། ཡ་ཨི་ཙོགས་ཚང་མ་ཏེ་ནེ་ང་ཏང་མ་ནེ་ལྟོ་མ་ཞུ་བ་ཏེ་ནེ་ང་ཏང་ཚིར་ཀ་བོ་ཅོ་ཅོ་ནོག། ཏེ་ནེ་ཉམས་མ་ཞུ་བ་ཅོ་ཅེས་སུ་མ་ཁག་ཅན་ནི་ནོག་ཡ། ཨི་ཙོགས་ཚང་མ་ང་ཏང་ཞལ་ལ་སྣུམ་འཁྱིལ། ཏེ་ནེ་ང་ཏང་མ་སྐྱིད་པོ་ནོག། སོ་རེ་བསོད་ནམས་མ་ཕན་ན་ནོག། ང་ཏང་མ་འོངས་པ་ནེ་ང་ཏང་མ་བཀྲ་ཤིས་ཤིས་རྟེན་འབྲེལ་འགྲིག་ཅེས་སི་ང་ཏང་རྟགས་བཟང་པོ་ནོག། ཏེ་ཕི་ང་ཏང་ཨི་ཆ་ཚང་ཏེ་ནེ་ཨི་ཙོགས་ཚང་མ་ཏེ་ནེ་ང་ཏང་འཛོམས་བཅུག་སེ་ང་ཏང་བཏང་དགོས་ས་ནོག་ཧེ། ཨོ་ཡ། ཡ་ད་རང་སྐབས་ཅི་ཞུ་ད་མ་གསུམ་དྲུག་བདུན་ཏེ་ནེ་ང་ཏང་འོ་ཏེ་ནང་མི་ཚང་མ་རེ་རེ་སལ་ཐོང་། ཏེ་ནེ་ངའི་ཁྱི་གུ་པི་ལ་ཚང་མ་ཅོན་ཧེ། ཡ། ཡ་ར་ཡ་ཐབ་ཚན་འདོན་འདོན། གི་ལན་ཅི་ཞིག་གི། འདོན་འདོན་ནི། ཐབ་ཚན་མ་ཁག་ཅན་ནོག་ཀ་ད་རྟེན་འབྲེལ་ལི་ཚིར་ཀ་ནོག་ཡ། དེ་རིང་ཏེ་ནེ་ང་ཏང་ཁྱི་གུ་པི་ལ་ལི་ལི། ཡ་ལི་ལི་ཡ་ཡ་ལི་ལི་ཡ། ལི་ལི་ཡ་ཡ་ལི་ལི་ཡ། ཏེ་སྟིང་ནེ་ང་ཏང་། ལི་ལི་ཀོ་རེ་གང་ད་ནི་བུ། པི་ལེ་ཕྲུ་གུ་གཉིས་ཀ་ཀ་རེ། ཀོ་རེ་ཟེར་ཁྱོང་བ་འདི་རང་། ཁྱོང་པི་ལེ་ཕྲུ་གུ་གཉིས་ཀ་ཁྱོང་ཨེ། ཨ་ཅོ། ད་ང་ཏང་མ་ནེ་ཁྱི་གུ་པི་ལ་ཚང་མ་འཛོམས་ཟེར་མི་ལ་ཏེ་ནེ་ཨི་ཀ་ང་ཏང་དེ་རིང་ཞག་པོ་ང་ཏང་པི་ལེ་ཕྲུ་གུའང་ཡོད་པ་ལེ། ཡ་ཤི་བི་ཤི་བི་ཤི་བི་ཡ། ཡ་ལི་ལི། ཡ་ལེ་ཡ། ཡ་ཁྱི་གུ་ཡ། ཁྱི་གུ་ས་ལེ། ཨེ་ལེ། ཡ་ལེ་ཡ། ཡ། ཁྱི་གུ་ཀོ་རེ་ན། ཡ། ཡ་ཁྱི་གུ་ཏོང་ཡ། ཡ་པི་ལ་ཏོང་ཤི་བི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 ། ཡ་ཤི་བི་ཤི་བི་ཤི་བི་ཡོང་ཤི་བི། ཡ། ཤི་བི་ཤི་བི། ཡ། ཟི་མ་པ་ཤི་བི་ཤི་བི། ཡ་ཤི་བི་ཤི་བི། ཨོ་ཧའི། ཡ་ཏེ་ནེ་ཤིང་ཏོག་པང་གོ་སྟན་ཧེ། ཙི་བི་ཤིང་ཏོག་པང་ང་ཏང་གོ་སྟན། ཡ་ཚང་མ་དོན་ཙ། དོན་ལེ་ཚང་མ་དོན། ཨོ་འགྲིག་འགྲིག་ཇུ་ཇུ་ཇུ། ཡ་སོ་ཀེམ་ཀེམ་དོན་ལེ། ཀེམ་དམ་ཧི་ཇུ་ལེ། ཇུ་ཇུ་ཇུ། ཡ་ཚན། གདོང་ནང་མི་ཚང་མ་སོལ་ཇ་ཞིག་ཧེ། ཕྲུ་གུ་ནང་ཞིག་ཤེས་པ། ཡ་དེ་ནི་ཐབ་ཚང་དོ་ནི། ཤིང་ཡ་པདྨ་ར་ག་རེ་སོ་ཨེ་ཟུག་ཐབ་ཚང་ཡ་ཀེམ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 ། ཟུ་ཞུ་ནོག་ཟུ་བི་གཉིས་ཀས་དེ་ནི་བླ་མ་ཕུལ་ཅེས་སི་ཚིར་ཀ་ཞིག་ནོག་ག་རྟེན་འབྲེལ་པ་ཁེ་ཏེ་ན་བླ་མ་ཟུ་གི་ཞུན་ཅིག་དང་དེ་ནི་ང་ཏང་དེ་ཚིར་ཀ་སྐྱོད་ས། ཡ་ལེ་ཡ་ཚིར་ཀ་གཉིས། གསུམ་པའི་ཀ་དེ་ནི་ང་ཏང་ཨ་བི་མེ་མེ་ཞུ་ནོག་ད་ང་ཏང་ཨ་བི་མེ་མེ་ཚིར་ཀ་མ་དྲོད་པོ་ཅན་ག་ར་ཡ་ལེ། ཨ་བི་མེ་མེ་ཚིར་ཀ་ཙི་ཟུག་ཤོང་ཅན་མ་དྲོད་པོ། ད་དེ་ན་ང་ཏང་དེ་རྟེན་འབྲེལ་ཡོང་ཅན་ག་ར་ཨ་བི་མེ་མེ། ཨ་བི་མེ་མེ་མ་དྲོད་པོ་ཅན་ག་ང་ཏང་གཞོན་གཞོན་གཉིས་སི་ཅོ་ནོག་ལེ། སོང་པ་སང་ན་གཅིག་གཅིག་པོ་ཨ་པི་ཅོ་ནོག་གཅིག་གཅིག་པོ་མེ་མེ་ཅོ་ནོག་སོང་པ་སང་ན་ཨ་བི་མེ་མེ་སི་ཚིར་ཀའི་ན་དེ་ནི་ང་ཏང་གོ་མ་ཙེས་བཏང་ཅེས། དེ་ནི་ང་ཏང་ཡང་ང་ཏང་ཚིར་ཀ་སྣ་ཚོགས་ཤིག་ཡོང་ཅན། དེ་ཚིར་ཀ་ཚང་མ་ཅོས་སི་སྟིང་ནེ་དེ་ནི་ཨ་བི་ལེ་དེ་ནི་ཕྲུ་གུ་འབྱོར་མཁན་ཅོ་ཅེས་སོང་ལེ། དེ་ཕྲུ་གུ་འབྱོར་མཁན་པོ་ཁེ་ཏེ་ན་དེ་ནི་ང་ཏང་རྟེན་འབྲེལ་ཅོ་ནི་དེ་ནི་ཨི་ཙོགས་སི་ང་ཏང་བུ་རི་ཙ་ཟ་ལ་དེ་ནི་ཨི་ཟུག་ང་ཏང་བདེན་པའི་ང་ཏང་ཕྲུ་གུ་ཙོགས་ཅོས་སེ་དེ་ནི་ཕྲུ་གུ་འབྱོར་མཁན་ཅོ་ཅན། དེ་ནི་སུ་ཞིག་ག་དེ་ནི་ང་ཏང་ཡུལ་ལི་ན་དེ་ནི་ང་ཏང་མནའ་མ་སོ་མ་ཁྱོངས་སེ་ཡོད་འགྲོ། ཡ་མག་པ་སོ་མ་ཁྱོངས་སེ་འགྲོ། ཡ་ཕྲུ་གུ་མ་འབྱོར་མཁན་ཡོད་འགྲོ། རྟེན་འབྲེལ་ལི་ཚུལ་ལ་དེ་ནི་ཁོ་ཚང་མ་ཕུལ་ཅེས་སི་ཚིར་ཀ་ཡོང་ཅན། ཀའོ་ཐད་དེ་ང་ཏང་མ་ནེ་ཁོ་རང་མ་ནེ་ཟླ་ཟར་ལངས་སེ་ཟླ་ཟར་ནང་མཉམ་པོ་དེ་ནི་དེ་ང་ཏང་ཕྲུ་གུའི་རྟེན་འབྲེལ་ཚིར་ཀ་མཛད་མཁན་པོ་ཁེ་ཏེ་ན་ཁོང་ན་ཕུལ་ཅེས་སི་ཚིར་ཀ་ཡོང་ཅན། ཁོང་ཐད་དེ་ཡས་ཏེ་དེ་ནི་ཁོང་ན་བདེན་པའི་དེ་ནས་མ་དགའ་མོ་སྐྱེས་སེ་དེ་ནས་ང་ཏང་མང་ཉུང་མུལ་ཅིག་ང་ཏང་པེ་ནེ་མང་ཉུང་ཅིག་ཁོ་ནས་སལ་འདུག་དེ་བོ་ཡང་ང་ཏང་ཕི་ཏོག་ག་གོལ་གོལ་ཅོ་ཅེས་སི་ཚིར་ཀ་ཞིག་ཡོད་ནོག་ཚང་མ་ཨི་སུན་གོལ་གོལ་ཅོ་ཅེས་སོང་ལེ། སོང་པ་སང་ན་ཨ་བི་མེ་མེ་ཚིར་ཀ་མ་སྐྱིད་པོ་ཅན། དེ་སི་སྟིང་ནེ་དེ་ནས་ང་ཏང་ཡང་ང་ཏང་གཞུང་གཞུང་ཨ་དེ་ནས་ང་ཏང་ལ་དྭགས་ཀྱི་ཙེས། ལ་དྭགས་ཀྱི་ཙེས་ཡོད་ཀྱག་དེ་ནས་གོ་བ་བླ་མའི་ཙེས། དེ་ན་ནང་བཞིན་དེ་ནས་ཨམ་ཆིའི་ཙེས། དེ་ན་ཙོགས་ལ་ང་ཏང་ཅོ་དཔོན་པོ་སར་པན་སྐུ་མདུན་ནི་ཙེས། པང་ཚང་མའི་ཙེས། དེ་ན་ང་ཏང་རྒན་གཞོན་ཚང་མའི་ཙེས། དེ་ན་ནང་བཞིན་ཅིག་དེ་ནས་ང་ཏང་མཉམ་པོ་མཉམ་པོ་དེ་ནས་དང་དེ་ནས་ཕྲུ་གུ་ན་གཞོན་གཞོན་ནི་གུན་ནི་ཕི་ཡ་དེ་ནས་ང་ཏང་དང་དེ་རིང་དུས་དང་མཐུན་མཁན་ནི་ཙེས་ལུའང་དེ་ནས་སལ་ཅེས་སི་ཚིར་ཀ་ཡོད་དེ་ནོག་དེ་ན་ཙོགས་ལ་ཡང་ང་ཏང་རྟེན་འབྲེལ་ཅན་ཅིག་ཅིག་ང་ཏང་ངས་མཇུག་མའི་ཀ་ཞུན་ས་མ་རག་ཀའོ་འབྲས་དཀར་ཞུ་ནོག་ལེ། འབྲས་དཀར་རི་ཚིར་ཀ་བོ་དེ་ཟུག་ང་ཏང་མ་ནེ་ཡང་རྟེན་འབྲེལ་ཅན་ཅིག་ཞུ་རུག་ག་ད་ང་ཏང་འབྲས་དཀར་ཡོང་ཡོང་ག་ནས་ཡོང་། འབྲས་དཀར་འགྲོ་འགྲོ་ག་རུ་འགྲོ་འོང་ལེ། དེ་ནས་ང་ཏང་འབྲས་དཀར་རི་ཚིར་ཀ་དེ་ནས་ང་ཏང་ཡང་དག་སང་དེ་ནས་ང་ཏང་ཤར་ངོས་སུ་ཡུལ་ལི་ན་དེ་ཚིར་ཀ་ནང་མ་ཉམས་ས་ཡོད་དེ་ནོག་ཀའོ་འབྲས་དཀར་ཞུ་ནོག་དེ་ནས་འབྲས་དཀར་ཡང་མ་དྲོད་པོ་འབྲས་དཀར་ཅིག་ཅིག་ཡོང་ཅན་ཀའོ་ཁེ་ཏེ་ན་དེ་ནས་ང་ཏང་ཚེས་པ་5འི་ཞག་ག་དེ་ནས་ང་ཏང་དེ་འབྲས་དཀར་རི་ཚིར་ཀ་ནང་དེ་ནས་ལུགས་སྲོལ་ལི་སྒྲིག་རིམ་ཚང་མ་དེ་ནས་ལོ་གསུམ་མའི་དགའ་སྟོན་ནི་ཚུལ་ལ་དེ་ནས་ང་ཏང་གཟིགས་ར་ཕུལ་ཅེས་སེ་ནོག་དེ་ནས་ངེད་ཅག་སུ་ཞིག་ག་དེ་ནས་ཤར་ངོས་སི་ཡུལ་ལི་དེ་ནས་དགའ་སྟོན་ནང་རགས་སེ་དེ་ནས་ང་ཏང་ཨི་ཙོགས་སི་སྒྲིག་རིམ་བདེ་མོ་བདེ་མོ་གུན་གཟིགས་ཅེས་སི་ཐུགས་འདོད་ཡོད་ན་ཀའོ་ང་ཏང་ཚེས་པ་5འི་ཞག་ག་དེ་ནས་ཚེས་པ་5འི་ཞག་ག་ལོ་གསུམ་མའི་དགའ་སྟོན་གཟིགས་ས་ལ་ཤར་ངོས་སི་ཡུལ་ལ་གནས་སེ་རེ་དུན་ལ་དེ་ནས་ང་ཏང་གཟིགས་ར་ཕུལ་ཅེས་ནོག་ངེད་ཅག་ཚང་མ་ནམ་དེ་ནས་ང་ཏང་ལོ་གསུམ་མའི་དགའ་སྟོན་པོ་གཟིགས་ས་སྐྱོད་ར་མཛད་ཞུས་སེ་ཞུ་བ་ཕུལ་ལིན། དེ་ནས་མཇུག་མའི་ཀ་དེ་ནས་ང་ཏང་ལོ་གསུམ་མའི་དེ་ནས་བཀྲ་ཤིས། བཀྲ་ཤིས་བབ་ཅེས་སི་ཚིར་ཀ་ཞིག་ཡོད་ཀྱག་ཀའོ་ང་ཏང་ལོ་གསུམ་མ་བཀྲ་ཤིས་ཤེས་སི་ཕི་ཡ། དེ་ནས་རྟེན་འབྲེལ་འགྲིག་ཅེས་སི་ཕི་ཡ། ལམ་འགྲོ་རྒྱུག་ཅེས་སི་ཕི་ཡ། མ་འོངས་པ་ནས་སྐྱིད་པོ་ཡོང་ཅེས་སི་ཕི་ཡ། དར་ཞིང་རྒྱས་ཅེས་སི་ཕི་ཡ། དེ་ནས་ང་ཏང་བཀྲ་ཤིས་བབ་པ་ནོག་ཀའོ་ང་ཏང་ཚང་མའི་སང་གཙོ་བོ་དེ་ནས་ང་ཏང་ལ་དྭགས་ཞུ་ནོག་དེ་ནས་ང་ཏང་ཀ་ཟུག་ང་ཏང་ལོ་གསུམ་མ་ནང་རགས་སེ་ང་ཏང་ལ་ཏོ་ནང་འབྲེལ་ཏེ་དེ་ནས་ལ་དྭགས་ཀྱི་ཚིར་ཀའོ་དེ་ནས་ང་ཅག་མ་ཐད་ཀུས་ནང་མཉམ་པོ་རྩེ་ནོག་སོང་པ་སང་ན་ལ་དྭགས་ཀྱི་དབུས་སྐྱོང་ཡིན་ན་དེ་ནས་ང་ཏང་དེ་མི་ཙམ་ཞིག་ཡོད་ཀྱག་དེ་ནས་ང་ཏང་དེ་མི་རྒན་གཞོན་ཚང་མ་དེ་ནས་ང་ཏང་ཚིར་ཚིར་ཚིར་ལ་དེ་ནས་ང་ཏང་ལ་འུ་ཐུག་སྟེ་དེ་ནས་ང་ཏང་ལ་དྭགས་ཀྱི་དབུས་སྐྱོང་ཡིན་ན་དེ་ནས་ང་ཏང་བཀྲ་ཤིས་བབ་ཅེས་སི་ཚིར་ཀ་ཞིག་ཡོད་ཀྱག་དེ་ནས་ང་ཏང་བཀྲ་ཤིས་བབ་ཅེས་སི་ཚིར་ཀའི་ལུས་ཚང་མ་ཆ་ཚང་བསྟན་ཅིག་ནང་དེ་ནས་དེ་སྟིང་ནས་དེ་ནས་ང་ཏང་བཀྲ་ཤིས་བབ་ཅེས་སྟིང་ནས་དེ་ནས་ང་ཏང་དེ་ནང་མཉམ་པོ་དེ་ནས་ང་ཏང་ལོ་གཅིག་གི་དེ་ནས་དགའ་སྟོན་ནང་མཉམ་པོ་བཀྲ་ཤིས་བབ་ཅེས་སི་མཉམ་པོ་དེ་ནས་ང་ཏང་ཤར་ངོས་སི་ཡུལ་ལི་སྒྲིག་རིམ་པོ་ཐོན་ཏེ་ནོག་ས་མ་རག་དེ་ནས་མ་འོངས་པ་ནས་དེ་ནས་ཡང་ང་ཏང་ཚང་མ་ཡང་ངས་ཐེངས་མ་གཅིག་དེ་ནས་ལོ་གསུམ་མ་བཀྲ་ཤིས་ཤིག་རྒྱུ་ལག་ཤིག་ཕུན་སུམ་ཚོགས་ཤིག་དགའ་བའི་རྟེན་འབྲེལ་འགྲིག་ཤིག་སྐྱིད་པའི་ཉི་མ་ཤར་ཅིག་བཞིན་ཅིག་ན་ཚང་མ་ལ་ཇུ་བཞིན་ཇུ་ལེ། དེ་ནས་ཚང་མ་ལ་དེ་ནས་ལོ་ངན་ཅིག་རྒྱབ་སུ་གྱུར། དེ་ནས་ལོ་བཟང་ཅིག་མདུན་དུ་བསུ་ཞུས་ཏེ། དེ་ནས་ང་ཏང་ལོ་གསུམ་མའི་སྐོར་ལ་དེ་ནས་མང་ཉུང་ཅིག་ངས་ལོ་གསུམ་མའི་རྟེན་འབྲེལ་ལི་ཚིར་ཀ་བོ་ནི་སྐོར་ལ་དེ་ནས་མང་ཉུང་ཅིག་ངས་ཞུ་ཅེས་སི་བརྩོན་འགྲུས་ཞུན། ཀ་ཟུག་དེ་ནས་དག་ས་བུད་ཚར་ཁན་ནི་དུས་པེ་ན་དེ་ནས་ང་ཏང་གནམ་གང་དེ་ནས་གནམ་གང་ཡི་ཕི་ཏོག་ཚུགས་པ་ཅི་ཚིར་ཀ་རེ་ཡོང་ཅེན་དེ་བོ་ངས་ཞུས། ཡིན་ནའང་དེ་ནས་ཐོ་རེ་སྔ་ཏོག་ག་དེ་ནས་ང་ཏང་11པའི་ཚེས་པ་1་ཀ་བོ་ང་ཏང་ལོ་གསུམ་མ་ ཞལ་གྱིས་ཞུན་ཅིག་ན་ཏེ་ནེ་ལོ་སོ་མ་བོ་ཏེ་ནེ་ང་ཏང་འགོ་ཟུག་སྐྱོད་ད་ནོག། སོང་པ་སང་ན་ང་ཏང་ལོ་སོ་མའི་ནང་ཅི་ཟུག་ཚིར་ཀ་རིག་ཡོད་ནོག། དེ་རིང་ཕི་ཏོག་ག་ཏེ་ནེ་ང་ཏང་ཅི་ང་ཏང་དོན་ཏང་དོན་ཁན་ནང་ཏེ་ནེ་ང་ཏང་ཟས་ཏེ་ཤུལ་ཚང་མ་པད་མེད་ཁན་ཅོས་སེ་གཙང་མ་གཙང་རྐྱང་ཅོས་སེ་སང་སང་ཤུག་ཤུག་ཅོས་སེ་ཏེ་ནེ་ང་ཏང་ཐོ་རེ་ང་ཏང་མ་ཁམས་དྭངས་མོ་ནང་ཉམ་པོ་ཏེ་ནེ་ང་ཏང་མ་སེམས་བདེ་ནང་ཉམ་པོ་བཞེངས་ཅེས་ག་ག་སྐྱིད་པོ་ནང་ཉམ་པོ་བཞེངས་ཅེས་ཏེ་ནེ་ང་ཏང་ཐོ་རེ་ང་ཏོག་ག་ཏེ་ནེ་ང་ཏང་ནང་མི་གཅིག་དང་གཅིག་མ་ཞལ་ཏ་བདེ་མོ་སལ་ཅེས། ཏེ་ནེ་ང་ཏོག་ཅབ་བཞེངས་སེ་ཏེ་ནེ་ལོ་སོ་མ་བཀྲ་ཤིས་བདེ་ལེགས་ཞིག་ཡིན་ཅིག་ན་ཏེ་ནེ་ནང་མི་ཚང་མ་གཅིག་དང་གཅིག་ཏེ་ནེ་དང་པོ་ང་ཏང་ངོ་སྤྲོད་སྐྱོད་ད་ནོག། ཏེའི་སྐབས་ལ་ཏེ་ནེ་ཚང་མའི་སང་སྔོན་ལ་ནང་མི་ཚང་མ་ལོ་སོ་མ་བཀྲ་ཤིས་བདེ་ལེགས་ཞུན་ཅིག་ན་ཏེ་ནེ་ང་ཏང་བཞེངས་ཅེས་སི་ཚིར་ཀ་ང་ཏིང་ཡོད་ཀྱག། ཏེ་ཚང་མ་སྐྱོར་རིན་སྐྱོར་རིན་ཅིག་ན་ནང་མི་ཚང་མ་ཏེ་ནེ་ལོ་སོ་མ་བཀྲ་ཤིས་བདེ་ལེགས་ཞལ་སྐྱིད་འོ་མ་ཞུ་ཟེར་ཅིག་དང་ཏེ་ནེ་ང་ཏང་ཚིར་ཀ་རེ་ཡོད་ཀྱག། སོང་པ་སང་ན་ཚང་མའི་སང་སྔོན་ལ་ཏེ་ནེ་ང་ཏང་བཞེངས་ཚར་ཏེ་སྟིང་ནེ་ཏེ་ནེ་ང་ཏང་གཙང་མ་གཙང་རྐྱང་ཅོས་སེ་ཏེ་ནེ་ང་ཏང་སང་སང་ཤུག་ཤུག་ཅོས་སེ་ཏེ་ནེ་ཤུག་པ་བསྣམས་སེ་ཕྱག་ག་ཤུག་པ་བསྣམས་སེ་མཇལ་དར་བསྣམས་སེ་ཏེ་ནེ་ང་ཏང་རང་ཡིན་ཏེ་ནེ་ལག་ཆུང་ག་ང་ཏང་མཆོད་ཁང་ཞུ་ནོག། ཏེ་ནེ་མཆོད་ཁང་ནང་སྐྱོད་དེ་ཏེ་ནེ་ཕྱག་འགུག་ཅེས་སི་ཚིར་ཀ་ཡོད་ཀྱག། ཚང་མའི་སང་སྔོན་ལ་རང་ཡིན་ཏེ་ནེ་མཆོད་ཁང་ཕྱག་འགུག་ག་ནོག། ག་ཟུག་རང་ཡང་སྐུ་གསུང་ཐུགས་རྟེན་ཏེ་ནེ་ག་ཟུག་ང་རང་ཡིན་ན་ཏེ་ནེ་ང་ཅག་སྲུང་མ་དཔལ་ལྡན་ལྷ་མོ་རྡོ་རྗེ་ཆེན་མོ་བསྟེན་ན་ནོག། ཏེ་ནེ་ང་ཏང་མཆོད་ཁང་སྐྱོད་དེ་ཏེ་ནེ་ཕྱག་ཕུལ་ཅེས་ཕྱག་འགུག་ཅེས་ཞུ་ནོག་ལེ། ཕྱག་འགུག་སྟེ་ཏེ་ནེ་ང་ཏང་གསོལ་བ་སྨོན་ལམ་བཏབ་ཅེས་ཏེ་ནེ་མ་འོངས་པ་ནེ་ང་ཏང་ལོ་སོ་མའི་ནང་བཀྲ་ཤིས་ཤིག་རྒྱུ་ལགས་ཤིག་ཏེ་ནེ་ཕུན་སུམ་ཚོགས་ཤིག་ཞུན་ཅིག་ན་ང་ཏང་ཏེ་གསོལ་བ་སྨོན་ལམ་ཚང་མ་ང་མ་ཚད་པའི་ཏེ་ནེ་ངའི་ཡུལ་མི་ནང་མི་ཏེ་ནེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་བདེ་སྐྱིད་ཡོང་ཤིག་ཟེར་ཅིག་ན་གསོལ་བ་སྨོན་ལམ་མ་བསམ་པ་རྒྱ་ཆེན་མོ་ནང་རགས་སེ་ཏེ་ནེ་ང་ཏང་སྨོན་ལམ་བཏབ་ཅེས་སི་ཚིར་ཀ་ཡོད་ཀྱག། ཏེ་སེ་སྟིང་པོ་ནེ་ཏེ་ནེ་ང་ཏང་རང་ཡིན་ཕ་སྤུན་ཏེ་ནེ་ང་ཏང་གཉེན་དྲུང་ཏེ་ཚང་མ་ཕྱག་འགྲུལ་ཅེས་སི་ཚིར་ཀ་ཡོད་ཀྱག། ཏེ་ནེ་ང་ཏང་ལོ་གསར་ལ་བཀྲ་ཤིས་བདེ་ལེགས་ཞུན་ཅིག་དང་ཏེ་སྟིང་ནེ་ཏེ་ནེ་ང་ཏང་ཚང་མ་ཏེ་ནེ་ང་ཏེ་ཡུལ་མི་ཡུལ་ཡིན་ན་ཙམ་ཅིག་ཏེ་ནེ་ང་ཏང་སྐྱོག་ཐོང་ཡོད། ཏེ་ནེ་ང་ཏང་རྒན་གཞོན་ཡོད། ཏེ་ནེ་ང་ཏང་ཆོས་དཔོན་པོ་ཡོད། འགོ་པ་བླ་མ་བཞུགས་ཤིག་ཡོད། ཏེ་ཚང་མ་ཏེ་ནེ་ང་ཏང་ཀ་ང་ཏང་དུང་རྩེ་དགོན་རྙིང་ཞུ་ནོག། ཏེ་ནེ་དགོན་རྙིང་དུང་རྩེ་ཏེ་ནེ་ཏེ་ང་ཏང་དགོན་པའི་ནང་ཆ་ཚང་འཛོམས་མ་མཛད་དེ་ང་ཏང་ལགས་སེ་ཆས་གོས་དང་མཉམ་པོ་ཏེ་ནེ་ང་ཏང་ཕྱག་ག་མཇལ་དར་བསྣམས་སེ་ཏེ་ནེ་ང་ཚང་ཚང་མ་གཅིག་ནང་གཅིག་ཏེ་ནེ་ང་ཏང་སྐྱེ་ཁྲིད་ལེན་ཅིག་ནང་ཏེ་ནེ་ང་ཏང་ལག་པ་སང་ན་ཕྱག་སལ་ལེན་ཅིག་ནང་ཏེ་ནེ་ལོ་སོ་མ་བཀྲ་ཤིས་བདེ་ལེགས། ལོ་ངན་ཅིག་རྒྱབ་ཏུ་གྱུར། ལོ་བཟང་ཅིག་མདུན་དུ་བསུ། ལོ་སོ་མ་ཞལ་སྐྱིད་ཞུན་ཅིག་ནང་ཏེ་ནེ་ཚང་མ་ང་ཏང་དགོན་པ་འཛོམས་ཅེས་སི་ཚིར་ཀ་ཞིག་ཡོད་ཀྱག། ཏེ་དགོན་པའི་ནང་ཏེ་ནེ་ང་ཏང་ཧ་ལམ་ང་ཏེ་ཤར་ངོས་ལ་ཏེ་ནེ་གྲོང་པ་57་60ཞིག་ནོག། སོང་པ་སང་ན་ཏེ་གྲོང་རེ་མི་རེ་ཏེ་ནེ་གྲོང་ན་ཙམ་ཅིག་ང་ཏང་གཞོན་སྐྱེས་ཡོད་ནང་ཏེ་ནེ་ང་ཏང་ག་ཟུག་ང་ཏང་གཞོན་གཞོན་ཡོད་འགྲོ། རྒད་པོ་ཡོད་འགྲོ། ག་ཟུག་ང་ཏང་ཚིར་ཀ་ཚང་མ་ཏེ་ནེ་ཨ་བ་ལེ་ནོ་ནོ་ལེ་ཚང་མ་དགོན་པ་ཞལ་འཛོམས་སྐྱོད་དེ་ཏེ་ནེ་དགོན་པའི་ནང་ཕྱག་འགུག་ཅེས་སི་ཚིར་ཀ་ཡོད་ཀྱག། ཏེ་ནེ་ང་ཏང་དགོན་པ་ཤུག་པ་པ་ལུ་བསྣམས་སེ་སྐྱོད་ཅེས། ཏེ་ནེ་ནང་བཞིན་ཏེ་ནེ་ང་ཏང་དགོན་པའི་ནང་ཚང་མའི་སང་སྔོན་ལ་ཏེ་ནེ་ང་ཏང་ཕྱག་འགུགས་སེ་ཏེ་ནེ་སྐུ་གསུང་ཐུགས་རྟེན་ཚང་མ་ཏེ་ནེ་ང་ཏང་ཡང་ལོ་གཅིག་གི་སྟིང་ནེ་ང་ཏང་ཞལ་སྐྱིད་ཞུན་ཅིག་ནང་ཏེ་ནེ་སྐུ་གསུང་ཐུགས་རྟེན་ནང་མཉམ་པོ་ཏེ་ནེ་ང་ཏང་ངོ་སྤྲོད་ཆ་ཅེས་སི་ཏེ་ཟུག་ང་ཏང་སེམས་མ་ཏེ་ནེ་ང་ཏང་བདེ་བ་སྐྱེ་ཅེས་སི་ཚིར་ཀ་ཞིག་ཡོད་དེ་ནོག། ཏེ་ཙོགས་ཤིག་ཏེ་ནེ་ང་ཏང་ལོ་གཅིག་གི་ནང་ཏེ་ནེ་ཚང་མའི་སང་སྔོན་ལ་ཏེ་ནེ་ང་ཏང་སྐུ་གསུང་ཐུགས་རྟེན་མཇལ། ཏེ་སེ་སྟིང་པོ་ནེ་ཏེ་ནེ་ང་ཏང་དཀོན་གཉེར་ཡོང་ནོག་ལེ། ཏེ་ནེ་ང་ཏང་དཀོན་གཉེར་ར་ཏེ་ནེ་ང་ཏང་མདུན་དཀྱིལ་ནང་མཇལ་དར་ཕུལ་ཏེ་ཏེ་ནེ་དཀོན་གཉེར་ར་ཕྱག་འགུགས་ཤིག་ཚིར་ཀ་ཞིག་ཡོད་ཀྱག། སོང་པ་སང་ན་ཏེ་ནེ་ཚེས་པ་1གི་ཞག་པོ་ཏེ་ནེ་ང་ཏང་དགོན་པ་སྐྱོད་དེ་ཏེ་ནེ་ང་ཏང་སྐྱེམས་དང་ང་ཏང་དག་ས་ང་ཏང་ཧོལ་ཁྲོལ་མེད་དེ་ནོག། ཡིན་ནའང་ཏེ་ནེ་ང་ཏང་གསོལ་ཇ་ནང་ཏེ་ནེ་ང་ཏང་མདུན་དཀྱིལ་དོན་ནེ་ཅིག་ནང་ཏེ་ནེ་ང་ཏང་ཞལ་ལེ་ཀ་འཛུམ་བསྣམས་སེ་ཏེ་ནེ་ང་ཏང་ཏེ་ཀ་ཏེ་ནེ་ང་ཏང་རྟེན་འབྲེལ་ལི་ཚིར་ཀ་ག་ཟུག་ཏེ་ནེ་ང་ཏང་གླུ་སལ་ཅེས་སི་མ་ཚིར་ཀ་མང་པོ་ཡོད་ཀྱག། ག་ཟུག་ང་ཏང་གླུ་རྟེན་འབྲེལ་གསུམ་པ། རྟེན་འབྲེལ་ལྔ་པ། རྟེན་འབྲེལ་བདུན་པ། རྟེན་འབྲེལ་དགུ་པ། ཏེ་ཙོགས་སི་གླུ་ཚང་མ་ག་ག་སྐྱིད་སྐྱིད་ཅོ་ཅིག་དང་ཏེ་ནེ་ཡུལ་པ་ཚང་མ་ང་ཏང་ཏེ་ནེ་ང་ཏང་ཏེ་ཙོགས་ཀུན་དགའ་ར་བ་ཅིག་གི་ནང་ཞལ་འཛོམས་སྐྱོད་དེ་ཏེ་ཟུག་ཏེ་ནེ་འདུ་ཁང་ང་ཏང་ཅིག་ཅིག་ནང་ཞལ་འཛོམས་སྐྱོད་དེ་ལོ་གཅིག་གི་ནང་ཏེ་ནེ་ང་ཏང་ཕྱག་འགུགས་སི་སྟིང་ནེ་སྐྱིད་པོ་ཅོ་ཅེས་ཚིར་ཀ་མ་བདེ་མོ་ཞིག་ཡོང་ཅེས་ནོག་ལེ། སྐྱོད་པ་སང་ན་ཏེ་ཚེ་སྟིང་ནེ་ང་ཏང་ཕྱག་འགུགས་སི་སྟིང་ནེ་ཏེ་ནེ་ཡང་ང་ཏང་ཏེ་ནེ་ང་ཏང་དུས་ཚོད་བང་ཅིག་སྟིང་ནེ་སོང་ཏེ་སྟིང་ནེ་ང་ཏང་རང་རང་ཡང་ང་ཏང་ཁང་པ་ལོགས་སེ་སྐྱོད་ཅེས་སི་ཚིར་ཀ་ཞིག་ཡོད་ཀྱག། ཡ་ལེ་ཚེས་པ་1ཏེ་བོ་ང་ཏང་ཐག་ཆོད་ནེ། ཏེ་ནེ་ཚེས་པ་2པོ་ཏེ་ནེ་ཚེས་པ་3མི་ཞག་ཏེ་ནེ་ང་ཏང་སྔན་མ་ཡིན་ན་ཏེ་ང་ཏང་ཆིབས་རྒྱུག། ཏེ་ནེ་ང་ཏང་ཚེས་པ་3མི་ལུགས་སྲོལ་པོ་ཁེ་ཏེ་ནེ་ང་ཏང་ཤ་ར་ཚིར་ཅེས་སི་ཚིར་ཀ་ཞིག་ཡོད་ཀྱག་འོང་ལེ། ཏེ་ནེ་ཤ་རའི་ཚིར་ཀ་བོ་ག་ཟུག་ཞིག་ཡོང་ཅེན་ཞུ་ན་ཏེ་ནེ་ཤ་ར་ཏེ་ཟ་ནེ་ང་ཏང་ཆིབས་ག་ང་ཏང་རྟ་ཞུ་ནོག། ཏེ་ནེ་རྟ་རྒྱུག་བཏང་ཅེས་སི་ང་ཏང་ཚིར་ཀ་མ་བདེ་མོ་ཞིག་ཡོང་ནོག་འོང་ལེ། ཏེ་ནེ་ཆིབས་རྒྱུག་བཏང་ཅེས་སི་ཀ་བོ་ངའང་མ་མང་པོ་ཏེ་ནེ་ཧག་ཐུག་ཅེས་སི་སྐབས་ཐོབ། ཡིན་ནའང་ཏེ་ནེ་དང་ཏེ་རེ་ཏེ་ནེ་ང་ཏང་ཆིབས་པའི་སྐུ་མོ་སྐྱོད་ཅེས་པའི་བཞག་སེ་རྟ་སེ་ཏེ་ནེ་ང་ཏང་བོར་ཅེས་སི་ཚིར་ཀ་བོ་མེད་ཅེས་པའི་བཞག་སེ་ཏེ་ནེ་ང་ཏང་ཏེ་ཆིབས་རྒྱུག་གུན་ཏེ་ནེ་ང་ཏང་ཙེག་ཞིག་ང་ཏང་ཉམས་ཆག་སོང་སྟེ་ནོག། ཡིན་ནའང་ཏེ་དུས་ལ་ཏེ་ནེ་ང་ཏང་ཚེས་པ་3ག་ཟུག་ང་ཏང་ཤ་རའི་ནང་རྩིས་ཟ་ནེ་ཏེ་ནེ་ཤན་དུམ་ཅེས་ཉེ་ར་ལེ་སྐྱིན་དུམ་ཅེས་སྣ་ཚོགས་སེ་ཏེ་ནེ་ང་ཏང་སྒྲིག་རིམ་ཅིག་ཏེ་ནེ་ང་ཏང་ཚེས་པ་3མི་ཞག་ཏེ་ནེ་ང་ཏང་ཡིན་ན་ཤ་ར་ཕུན་ཚོགས་པ་ཚང་མ་ཨ་ལམ་དུ་ཅོས་སེ་ཏེ་ཀ་ག་སྐྱིད་ ཤིས་ཅོས་སེ་ཡང་རྟེན་འབྲེལ་བཟང་པོ་ཞིག་ཡོང་ད་ལེ། སྐྱོད། ཏེ་ཟིན་ང་ཏང་ཚེས་པ་3་མ་ཏེ་ནེ་ང་ཏང་ཤ་ར་ཚང་མ་སྐྱོད་དེ་ཕྱག་འགུག་ཅེས། ཏེ་ནེ་དགོན་པ་མཇལ་ཅེས། ལྷ་ཁང་མཇལ་ཅེས། ཏེ་ཙོགས་སེ་ང་ཏང་ཚིར་ཀ་ཚང་མ་བདེ་མོ་ཞིག་ཡོད་དེ་ནོག། ཏེ་ཟིན་ན་ཚེས་པ་4་བོ་བུད་དེ་སྟིང་ནེ་ཚེས་པ་5འི་ཞག་འོང་ལེ། ཚེས་པ་5འི་ཞག་ཏེ་ནེ་ཏེ་ཟུག་ཡང་ཚིར་ཀ་བདེ་མོ་ཞིག་ཡོད་ནོག། ཀ་བོ་ཤར་ངོས་ལ། ཏེ་ནེ་ཤར་ངོས་སི་ཡུལ་ལི་ན་ཏེ་ཟུག་ཚིར་ཀ་བདེ་མོ་ཞིག་ཀྱག། ཀ་བོ་ང་ཏང་ཚང་མ་ཐུག་རྒྱུ་ཟིན་ནོག། ཏེ་ནེ་ཅི་རིག་ཡོང་ནོག་ཞུ་ན་ཚང་མའི་སང་སྔུན་ལ་ཏེ་ནེ་ང་ཏང་དགོན་པ་ད་ང་ཏང་ཚེས་པ་1་གི་ཞག་ཕྱག་འགུག་འོང་ལེ། ཏེ་ནེ་ཚེས་པ་5འི་ཞག་པོ་ཏེ་ནེ་ལོ་གསར་རི་དགའ་སྟོན་ནི་ཚུལ་ལ་ཀ་བོ་ང་ཏང་ཡུལ་ལ་ཏེ་ནེ་སེ་རེ་མདུན་ལ་ཏེ་ནེ་ང་ཏང་ཨི་ཟུག་ཡང་ང་ཏང་ཏེ་ཟུག་ན་ས་བདེ་མོ་ཞིག་ཡོད་ཀྱག། ཀ་བོ་ཁྱེར་ཏེ་ན་ཏེ་ཀ་ཚང་མ་འཛོམས་སེ་ཏེ་ནེ་ང་ཏང་ཕོག་དཀར་ཤོལ་བསྣམས་སེ་ཏེ་ནེ་ཏེ་ཀ་ཚང་མའི་སང་སྔུན་ལ་ང་ཏང་ལ་དྭགས་ཞུ་ནོག། ཀ་བོ་ང་ཏང་ལ་དྭགས་ཀྱི་མཚན་པོ་ཞུ་ན་བསྟན་འཛིན་མཐའ་ཡས། ཏེ་ནེ་ཁོང་ཤར་ངོས་གྲོང་ཁྱེར་ལ་བཞུགས་སེ་ནོག། རྒྱུན་མ་ཆད་པ་ནེ་ཁོ་ཨ་བི་མེ་མེ་ནེ་ཏེ་ང་ཏང་རྒྱུན་མ་ཆད་ད་ཏེ་ལུགས་སྲོལ་པོ་ཏེ་ནེ་དག་སང་མ་ཁོ་རང་མ་ནེ་ཆེ་ཆེ་རྒྱས་རྒྱས་ནང་མཉམ་པོ་ཙང་ཙང་ཤུགས་ཤུགས་ནང་མཉམ་པོ་སི་ཅེས་སི་ཚིར་ཀ་ཞིག་ཡོད་དེ་ནོག། ཀ་བོ་དག་སང་ཏེ་ནེ་བསྟན་འཛིན་མཐའ་ཡས་སྐུ་མདུན་ནེ་ཏེ་ཙོགས་ཚིར་ཀ་ང་ཏང་ལ་དྭགས་ཀྱི་ཚུལ་ལ་མཛད་དེ་ཅིག་དང་ནོག་ལེ། སོང་པ་སང་ན་ཏེ་ཞག་པོའང་ཏེ་ནེ་ང་ཏང་ཡུལ་མི་ཚང་མ་ཕོ་ཟབ་མོ་ཟབ་ཞུ་ཡིན་ཅིག་ནང་ཕོ་ཟབ་མོ་ཟབ་བཏང་སེ་ཏེ་ནེ་ང་ཏང་ཉང་མཆོད་ཀ་བོ་ང་ཏང་ཨི་ཙོགས་སེ་ང་ཏང་ཏེ་ནེ་ང་ཏང་ཨི་ཙོགས་སེ་ང་ཏང་རྟེན་འབྲེལ་ཅན་ནེ་ང་ཏང་ཨི་ཆབ་རྒྱན་གུན་ནི་ནང་ཏེ་ནེ་ང་ཏང་སྐྱེམས་བསྣམས་སེ་ཏེ་ནེ་ང་ཏང་གསོལ་ཇ་གདོན་ཁྱེར་སྣ་ཚོགས་ཏེ་ནེ་ང་ཏང་དོན་ཐང་གྲ་སྒྲིག་ཡང་ཡོང་ཆ་ནོག་ལེ། ཏེ་ཞག་པོ་ཏེ་ནེ་ང་ཏང་ཡུལ་མི་ཚང་མ་ཏེ་ནེ་ང་ཏང་ཏེ་ནེ་དགའ་སྟོན་ནི་ཚུལ་ལ་ལོ་སོ་མའི་དགའ་སྟོན་ནི་ཚུལ་ལ་ཏེ་ནེ་ཚེས་པ་5་ཏེ་ནེ་ང་ཏང་ཡུལ་ལ་ནེ་སེ་རེ་མདུན་ལ་ལ་ཏེ་མདུན་ལ་ཞལ་འཛོམས་སྐྱོད་དེ་ཏེ་ནེ་ང་ཏང་མ་ཡང་ང་ཏང་ལམ་ལུགས་སྲོལ་ལི་ཚིར་ཀ་མ་བདེ་མོ་ཆ་ནོག་ལེ། ཏེ་ནེ་ང་ཏང་ཚང་མའི་སང་སྔུན་ལ་ཏེ་ནེ་ང་ཏང་ཏེ་ཀ་ང་ཏང་སྐུ་གསུང་ང་ཏང་ལ་ཐོ་ཨ་ཏེ་ནེ་ལ་དྭགས་སྐུ་མདུན་ནེ་ཏེ་ནེ་ང་ཏང་མར་མེ་ཕུལ་ལ་མཛད་དེ་མཆོད་མེ་ང་ཏང་ཕུལ་ལ་མཛད་དེ་ཏེ་ནང་མཉམ་པོ་ཏེ་ནེ་ང་ཅི་ཚིར་ཀ་བོ་འགོ་འཛུགས་ཆ་ཅན། ཏེ་ནེ་ཀ་ཟུག་ཏེ་ནེ་རྒན་གཞོན་ཚང་མ་ཚེ་རིང་ནང་བཞིན་ཏེ་ནེ་ང་ཏང་ཡུལ་ལི་ཨམ་ཆི་ཀ་བོ་ང་ཏང་ཨམ་ཆི་དོན་གྲུབ་ཞུ་ནོག། ཏེ་ནེ་ཤར་ངོས་སི་ན་ཡོད་དེ་མེད་དེ་ཨམ་ཆི་ཅིག་ཅིག་ནོག། ཏེ་ནེ་ཨམ་ཆི་སྐུ་མདུན་ཏེ་ནེ་ང་ཏང་གྲལ་ལི་འགོ་སྐྱོད་དེ་ཏེ་ནེ་ནང་བཞིན་ལ་དྭགས་ཏེ་ནེ་ནང་བཞིན་འགོ་པ་ཀ་བོ་འགོ་པ་བཀྲ་ཤིས་ནོར་བུ་བཞུགས་སེ་ནོག། དག་ས་ང་ཏང་ནོར་བུ་ཟབ་བཞུགས་སེ་ནོག་འགོ་པ། ཏེ་ནེ་ནང་བཞིན་ཏེ་ནེ་སར་པན་ཟབ། ཏེ་ནེ་ང་ཏང་མ་གྲལ་ལི་ཚིར་ཀ་ཚང་མ་རང་རང་ཡོད་ཀྱག་འོང་ལེ། ཏེ་ནེ་ང་ཏང་སར་པན་ཟབ་ཏེ་ནེ་ནོ་ནོ་བསོད་ནམས་ཐར་རྡོ་སྐུ་མདུན་བཞུགས་སེ་ནོག། ཏེ་ནེ་ནང་བཞིན་ང་ཏང་པང་ཏེ་ནེ་ང་ཏང་ཀརྨ་ཟབ་བཞུགས་སེ་ནོག་ཁོང་པུ་ལུག་གི། ཏེ་ནེ་ནང་བཞིན་པདྨ་ནོག་ཤར་ངོས་སྒང་ངི། ཏེ་ནེ་པང་སར་པན་ཚང་མ་ཏེ་ནེ་མངའ་སྡེ་ཚོགས་པ་ཚང་མ་ཁོ་རང་ནེ་གྲལ་སོ་སོ། འགོ་པ་བླ་མ་ཁོ་རང་གྲལ་སོ་སོ། ཨམ་ཆི་ཡ་ཁོ་རང་གྲལ་སོ་སོ། ལ་དྭགས་ཁོ་རང་གྲལ་སོ་སོ་འོང་ལེ། སོང་པ་སང་ན་ཏེ་གྲལ་ཚང་མ་བདེ་མོ་ཅོས་ཚར་ཏེ་སྟིང་ནེ་ཏེ་ནེ་ང་ཏང་གཞོན་གཞོན་གུན་ནི་ཕྱོགས་ནེ་ཏེ་ནེ་ང་ཏང་ད་ཉི་མའི་སྒྲིག་རིམ་མ་ཀྱག་འོང་ལེ། ད་ཅི་ཀྱག་ཟེར་ན་ཏེ་ནེ་སྔན་མའི་ལམ་ལུགས་སྲོལ་རྟགས་རྟེན་འབྲེལ་ནང་མཐུན་ཁན་ནི་ཏེ་ནེ་ཏེ་ང་ཏང་བདེ་མོ་ཚིར་ཀ་བོ་ཡོད་ཀྱག། ཀ་བོ་ངས་ཚིར་ཚིར་ཚིར་ལ་ཞུ་ན་ཏེ་ནེ་ཚང་མའི་སང་སྔུན་ལ་ཏེ་ནེ་ང་ཏང་ཏེ་ནེ་ལྷ་རྔ་སལ་ཅེས། ཏེ་ནེ་ང་ཏང་མོན་སྐྱོད་དེ་ཏེ་ནེ་ཁོང་ཏེ་ནེ་རོལ་མོ་པོ་སྐྱོད་དེ་ཏེ་ནེ་ལྷ་རྔ་སལ་ལ་ནོག། ལྷ་རྔ་སལ་ཏེ་སྟིང་ནེ་ཏེ་ནེ་ང་ཏང་སྒྲིག་རིམ་པོ་འགོ་འཛུགས་ཆ་ནོག་ལེ། སྒྲིག་རིམ་པའི་ནང་ཚང་མའི་སང་སྔུན་ལ་ཏེ་ནེ་ང་ཏང་འགོ་པ་ཤི་ལི་ཟེར་ཟིན་ཞིག་དང་ཡང་ང་ཏང་མ་ལུགས་སྲོལ་བདེ་མོ་ཞིག་ཀྱག། ཏེ་ནེ་ཅིག་ཅིག་རྒྱལ་པོ་ཅོས་པ། ཏེ་ནེ་ཅིག་ཅིག་ཡང་ང་ཏང་རྟ་ཅོས་ཟེར་ན་འགོ་པ་ནང་ཤི་ལི། འགོ་པ་ཤི་ལི་ཞུ་ཡིན་ན་ཏེ་ནེ་ཁོང་གཉིས་སི་སྒྲིག་རིམ་ཡོང་ཅན་ཀ་བོ་ཁྱེར་ཏེ་ན་མ་ཁོ་རང་ཁོ་རང་མ་ནེ་མ་ནེ་རྟགས་རྟེན་འབྲེལ། ཏེ་ནེ་ད་རུང་ཉམས་ཆག་མ་ཆ་ཤར་ངོས་སི་ཡུལ་ལི་ན་ད་རུང་མུ་མཐུད་དེ་ཡོད་དེ་ནོག། ཀ་བོ་ང་ཏང་འགོ་པ་ཤི་ལི་ཞུ་ཞིག་ནང་ཏེ་ནེ་ང་ཏང་ཚང་མ་ཚེས་པ་5འི་ཞག་གཟིགས་ར་ཕུལ་ཅེས་ནོག་ཅིག། གཉིས་པ་ཏེ་སྟིང་ནེ་ཏེ་ནེ་ང་ཏང་བླ་མ་མཛུ་གུ་ཞུ་ནོག་ལེ། བླ་མ་རང་མཁྱེན་མཁྱེན་མཛུ་གུ་རང་མཁྱེན་མཁྱེན། ཏེ་ནེ་ཅི་ཡོད་ཁན་བོ་བླ་མ་ཕུལ་ཅེས། གཙོ་བོ་ང་ཏང་རྩ་བའི་བླ་མ་ཡིན་ནོག། ཏེ་ནེ་ང་ཏང་ང་མི་དགོས། ངའི་རྒྱན་ཆ། ངའི་གོས་ལག། ངའི་ཅི་ཡོད་ཁན་བོ་ཁྱེར་ཏེ་ན་གཙོ་བོ་བླ་མ་རང་ཡིན། ཏེ་ནེ་ཉེ་རང་བླ་མ་རང་ནམ་བཞིན་ཞིག་དང་ཏེ་ནེ་ང་ཏང་གོས་ན་བཟའ་ཚང་མ་ཕུད་དེན་ཕུད་དེན་ཕུད་དེན། ཏེ་ནེ་བླ་མ་དང་བླ་མ་ཕུལ་ཅེས་ཀ་བོ་ཟུ། ཡ་ལེ་ཡ། ཏེ་ནེ་ཚང་མ་ལ་ཏེ་ནེ་ལོ་ངན་ཅིག་རྒྱབ་སུ་གྱུར། ལོ་བཟང་ཅིག་མདུན་དུ་བསུ་ཞུས་ཏེ་ཏེ་ནེ་ལོ་སོ་མའི་དགའ་སྟོན་ནི་ཚུལ་ལ་ཏེ་ནེ་ཨིས་བར་བའི་ནང་ཏེ་ནེ་རྟེན་འབྲེལ་ལྔ་པའི་ཀ་བོ་ང་ཏང་གླུ་ཞིག་སན་ཅེས་ལ་སྤུལ་ལིན་ཚང་མ་རག། ཀ་ཟུག་ཏེ་ནེ་ང་ཏང་ཀ་ཟུག་ན་ས་ཅིག་ཡིན་ནང་ཏེ་ནེ་ང་ཏང་ཀ་ཀ་རོལ་མོ་ཡོད་སེམས་སྐྱིད་ཡོད་དེ་ནོག། ཀ་ཀ་གླུ་དབྱངས་ཡོད་སེམས་བདེ་ཡོད་དེ་ནོག། སོང་པ་སང་ན་ཨིས་བར་བའི་ནང་ཉེ་ཞ་ལྷན་རྒྱས་སི་ཐུགས་ཡངས་སི་ཕི་ཡ་ངས་རྟེན་འབྲེལ་ལྔ་པའི་གླུ་ཞིག་སན་ཅེས་ལ་ཕུལ་ལིན་ནོག་ལེ། ཡ་གི་གོ་ལོ་ནམ་ང་ལོན་མོ་ན་སྐར་ཚོགས་མང་ཙམ་ཅིག་ཏུ་ལུས་པ། ཡ་གི་ཤེས་གོ་ལོ་སེམས་ང་ལོན་མོ་ན་སྐར་ཚོགས་མ་ལང་ཙམ་ཅིག་གང་འདུག། དེང་སང་ངོ་ལོན་སུམ་དུ་ལུས་པ། ཡ་གི་ཉི་མ་ནང་མཛའ་ ལ་བ། དེང་སང་རྡ་ལང་སོ་ས་ལ་བ། ཡ་གི་ཉིལ་ཟ་ཉིལ་ལེས་ཀ། དགའ་བའི་རྟེན་འབྲེལ་ད་ལང་པོ་དང་པོ་དེ་རེ་རང་བཟོ་ལུང་ཞིག། ཟག་མེད་ལ་རྟེན་འབྲེལ་ད་ལང་པོ་དང་པོ་རྟེན་འབྲེལ་ལང་བཟུང་། ཡ་གི་ཆོ་ལོ་སྒྲ་སྒྲོ་ལོ་བཞིན་ན་འཁྲབ་སྟོན་མང་ཙམ་ཞིག་འདུག་ལུགས་པ། ཡ་གི་ཤེས་ཆོ་ལོ་ར་སྒྲོ་ལོ་བཞིན་ན་འཁྲབ་སྟོན་མ་ལང་ཙམ་ཞིག་ཨང་འདུག། དེང་སང་ངོ་ལོན་སུམ་དུ་ལུ་བ་ཡ་གི་ཡང་འདྲེ་ནེ་ལ་ལ་མ། དེང་སང་རྡ་ལང་སོ་ས་ལ་བ་ཡ་གི་ཡང་འདྲེ་ལ་ལ་མ། དགའ་བའི་རྟེན་འབྲེལ་ཉིད་ལས་པ་གཉིས་པ་དེ་རེ་རང་བཟོ་ལུང་ཞིག། ཟག་མེད་ལ་རྟེན་འབྲེལ་ཉིད་ལས་པ་གཉིས་པ་རྟེན་འབྲེལ་ལང་བཟུང་། ཡ་གི་སྐུ་ལུམ་མཁར་ཐོ་ལོན་མོ་ན་བྲག་ཞན་མང་ཙམ་ཞིག་འདུག་ལུགས་པ། ཡ་གི་ཤེས་སྐུ་ལུམ་མཁར་ཐོ་ལོན་མོ་ན་བྲག་ཞན་མ་ལང་ཙམ་ཞིག་ཨང་འདུག། དེང་སང་ངོ་ལོན་སུམ་དུ་ལུ་བ་ཡ་གི་མི་ཅེ་ནེ་ཀོ་ལོ་མ། དེང་སང་རྡ་ལང་སོ་ས་ལ་བ་ཡ་གི་མི་ཅེན་ཀོ་ལོ་མ། དགའ་བའི་རྟེན་འབྲེལ་སུ་ལུམ་པ་གསུམ་པ་དེ་རེ་རང་བཟོ་ལུང་ཞིག། ཟག་མེད་ལ་རྟེན་འབྲེལ་སུ་ལུམ་པ་གསུམ་པ་རྟེན་འབྲེལ་ལང་བཟུང་། ཡ་གི་སྤ་ལ་ཁང་དུ་ལུ་བཞིན་ན་ཉིན་དུང་མང་ཙམ་ཞིག་འདུག་ལུགས་པ། ཡ་གི་ཤེས་སྤ་ལ་ཁང་དུ་ལུ་བཞིན་ན་ཉིན་དུང་མ་ལང་ཙམ་ཞིག་ཨང་འདུག། དེང་སང་ངོ་ལོན་སུམ་དུ་ལུ་བ་ཡ་གི་ཡབ་ཡུམ་མེ་པ་ལ་མ། དེང་སང་རྡ་ལང་སོ་ས་ལ་བ་ཡ་གི་ཡབ་ཡུམ་པ་ལ་མ། དགའ་བའི་རྟེན་འབྲེལ་བཞི་ལས་པ་བཞི་པ་དེ་རེ་རང་བཟོ་ལུང་ཞིག། ཟག་མེད་ལ་རྟེན་འབྲེལ་བཞི་ལས་པ་བཞི་པ་རྟེན་འབྲེལ་ལང་བཟུང་། ཡ་གི་སྟོ་ལོ་ར་སྒྲོ་ལོ་བཞིན་ན་ཡ་ཏོ་མང་ཙམ་ཞིག་འདུག་ལུགས་པ། ཡ་གི་ཤེས་སྟོ་ལོ་ར་སྒྲོ་ལོ་བཞིན་ན་ཡ་ཏོ་མང་ཙམ་ཞིག་ཨང་འདུག། དེང་སང་ངོ་ལོན་སུམ་དུ་ལུ་བ་ཡ་གི་ཞེས་པོ་ནེ་ཆེ་ལེན་མོ། དེང་སང་རྡ་ལང་སོ་ས་ལ་བ་ཡ་གི་ཞེས་པོན་ཆེ་ལེན་མོ། དགའ་བའི་རྟེན་འབྲེལ་ལྔ་ལ་པ་ལྔ་པ་དེ་ རེ་རང་ཟོ་ལོང་ཞིག། ཟག་མེད་ལ་རྟེན་འབྲེལ་ང་ལ་པ་ང་པ་རྟེན་འབྲེལ་ལང་བཟུང་། ཇུ་ཚང་མ་ལ་ཐུགས་རྗེ་ཆེ། ཇུ་ལེ།